ܦܪ̈ܓܢܢ ܡܘܚܒ̈ܐ، ܫܠܡܐ ܥܠܘܟܘܢ. ܒܕܪܝܐ ܝܘܢ ܫܠܡܐ ܥܠ ܟܠ ܚܕ ܡܢܘܟܘܢ ܡܢ ܓܒܐ ܕܕܦܐ ܕܗܓܝܢܐ ܐܬܘܪܝܐ. ܕܐܟܝ ܒܝܕܥܝܐ ܝܬܘܢ، ܢܝܫܐ ܕܗܓܝܢܐ ܐܬܘܪܝܐ ܝܠܗ ܡܬܦܩܬܐ ܕܒܢܝ̈ܢ ܥܡ ܟܠ ܐܘܡܢ̈ܢ، ܟܬܒ̈ܢ، ܙܡܪ̈ܢ، ܐܢܫ̈ܐ ܕܩܕ ܝܢܐ ܦܪܝܫܐ ܚܩܠܐ ܕܐܘܡܢܘܬܐ، ܩܕ ܟܠ ܚܙܝܢ̈ܐ ܕܚܘܪܙܐ ܕܝܢ، ܟܠ ܒܢܝ̈ ܐܘܡܬܐ ܕܝܢ ܩܕ ܝܢܐ ܒܘܪܒܙܐ ܓܘ ܦܪܝܫܐ ܦܪܝܫܐ ܐܬܪ̈ܘܬܐ، ܝܕܥܝ ܠܗܘܢ ܐܘܡܢ̈ܐ ܕܐܘܡܬܐ ܐܬܘܪܝܬܐ. ܡܢ ܩܕܡ ܥܕܢܐ، ܡܢ ܩܕܡ ܫܪܚ ܠܗ ܚܘܪܙܐ، ܡܢܕܪܫ ܐܝܬܠܝ ܦܪܣܬ ܕܒܪܟܢ ܫܢܬܐ ܚܕܬܐ ܐܬܘܪܝܬܐ ܥܠ ܟܠ ܚܕ ܡܢܘܟܘܢ، ܘܗܘܝܬܘܢ ܚܕܝܐ ܦܨܝܚܐ ܘܣܠܡܬ. ܘܐܕܝܐ ܐܙܠܚ ܠܩܕܡܐ ܓܘ ܚܘܪܙܐ ܕܝܢ. ܐܕܝܐ ܒܬ ܗܘܝ ܠܢ ܬܦܩܬܐ ܥܡ ܡܝܩܪܐ ܕܢܚܐ ܙܘܡܝܐ ܣܗܕܐ، ܐܘܦ ܕܝܠܗ ܥܡܪܢܐ ܕܫܝܟܓܘ. ܐܙܠܚ ܥܠ ܡܕܝܢܬܐ ܕܫܝܟܓܘ، ܕܪܚ ܫܠܡܐ ܥܠ ܡܝܩܪܐ ܕܢܚܐ. ܡܝܩܪܐ ܕܢܚܐ، ܫܠܡܐ ܥܠܘܟܘܢ، ܩܒܘܠܘܟܘܢ ܝܘܢ ܒܫܝܢܐ ܓܘ ܚܘܪܙܐ ܕܝܢ، ܘܫܢܬܐ ܚܕܬܐ ܐܬܘܪܝܬܐ ܗܘܝܐ ܒܪܝܟܬܐ ܥܠܘܟܘܢ، ܥܠ ܟܠ ܚܙܡܢܘܟܘܢ، ܒܢܝ̈ ܒܝܬܐ. ܗܘܝܬܘܢ ܪܒܐ ܒܣܝܡܐ ܩܕ ܐܕܝܘܡ ܥܡܢ ܝܬܘܢ، ܐܝܬܠܢ ܐܝܩܪܐ ܘܫܘܗܪܐ ܒܟܠ ܐܘܡܢ̈ܐ ܕܐܘܡܬܐ ܐܬܘܪܝܬܐ. ܫܠܡܐ ܚܬܐ ܓܘܢܐ، ܫܠܡܐ ܠܘܟܘܢ، ܚܒܝܒ̈ܐ ܦܪ̈ܓܢܐ ܕܚܘܪܙܐ ܕܗܘܓܝܐ ܕܐܬܘܪ̈ܝܐ، ܘܒܪܟܢ ܫܢܬܐ ܐܬܘܪܝܬܐ ܚܕܬܐ ܠܟܠ ܒܢܝ̈ ܡܠܬܢ ܕܓܘ ܐܬܪܐ ܘܓܠܘܬܐ ܘܒܕܪ ܐܬܪܐ، ܘܛܠܒܢ ܣܠܡܬܘܬܐ ܘܡܢܬܝܬܐ ܩܐ ܟܠܘܟܘܢ. ܒܣܝܡܐ ܪܒܐ ܡܝܩܪܐ ܕܢܚܐ. ܕܐܟܝ ܕܐܡܝܪܝ، ܐܝܬܠܢ ܐܝܩܪܐ ܘܪܒܐ ܒܚܕܝܐ ܝܘܚ ܩܕ ܐܕܝܘܡ ܐܗܐ ܬܦܩܬܐ ܐܬܐ ܠܗ ܠܐܝܬܘܬܐ. ܘܕܐܟܝ ܕܦܝܫܬܐ ܝܠܗ ܥܕܬ، ܐܚܢܢ ܟܠ ܚܕܟܐ ܐܝܡܢ ܥܒܕܐ ܝܘܚ ܬܦܩܝܬ̈ܐ ܥܡ ܦܪ̈ܝܫܐ ܦܪ̈ܝܫܐ ܦܪ̈ܨܘܦܐ، ܒܛܠܒܐ ܝܘܚ ܡܢܝܗܝ ܡܕܥܝ ܠܗ ܓܢܝܗܝ ܩܐ ܟܠ ܚܙܝܢ̈ܐ ܘܫܡܥܢ̈ܐ ܕܚܘܪܙܐ. ܘܐܕܝܐ ܛܠܒܢ ܡܢܘܟܘܢ ܚܕܐ ܡܘܕܥܢܘܬܐ ܩܕܡܬܐ ܒܘܬ ܕܝܘܟܘܢ، ܐܚܬܘܢ ܡܢܝ ܝܬܘܢ، ܐܨܠܘܟܘܢ، ܫܪܫܘܟܘܢ. ܦܩܕܘܢ. ܒܣܡܬܐ. ܐܢܐ ܝܘܢ ܕܢܚܐ ܙܘܡܝܐ، ܒܪܝܐ ܕܣܘܪܝܐ، ܡܢ ܒܒܐ ܘܝܡܐ ܐܬܘܪ̈ܝܐ، ܒܪܝܐ ܕܥܝܪܩ. ܗܠܒܬ ܐܢܝ ܒܪܝܐ ܕܥܝܪܩ ܝܠܗ، ܒܣ ܥܪܝܩܐ ܝܠܗ ܡܢ ܦܪܡܢ̈ܐ ܘܩܛܠ̈ܐ. ܐܒܗ̈ܬܝ، ܒܒܝ ܦܝܫܐ ܝܠܗ ܐܪܒܥܐ ܫܢ̈ܐ، ܒܪܬܝ ܝܠܗ ܦܣܝܩܘ ܒܒܘ ܩܫܐ ܣܗܕܐ، ܦܝܫܐ ܝܠܗ ܦܪܝܡܐ ܓܘ ܦܪܡܐ ܕܣܡܝܠܐ ܩܕܡ ܣܥܬ̈ܐ، ܐܢ ܩܕܡܝܐ، ܩܕܡ ܫܪܐ ܣܡܝܠܐ ܒܠܟܐ ܚܕ ܝܘܡܐ ܝܢ ܚܕܟܡܐ ܣܥܬ̈ܐ. ܣܒܒ ܡܫܘܪܟܐ ܝܗܘܐ ܓܘ ܒܚܫܒܚ، ܐܘܐ ܚܕ ܡܢ ܣܒܒ̈ܐ ܝܗܘܐ، ܣܒܒ ܩܕܡܝܐ ܫܩܝܠ ܠܗ. ܡܫܘܪܟܐ ܝܗܘܐ ܓܘ ܓܡܥܝܬܐ ܕܐܡܕܝܐ، ܩܐ ܗܝ ܓܡܥܝܬܐ ܕܝܗܘܐ ܛܠܝܒܐ ܦܛܪܝܪܟܐ ܡܪܝ ܐܝܫܐ ܫܡܥܘܢ ܢܘܪܐ ܣܢܕܘܩܘ ܣܗܕܐ، ܩܐ ܡܛܠܒܐ ܕܗܩܘܝܬ̈ܐ. ܒܘܬ ܗܕܐ ܒܬܪ ܕܗܝ ܦܪܡܢ، ܘܗܠܒܬ ܦܪܡܢ̈ܐ ܐܚܪ̈ܢܐ ܗܘܝܬܐ ܝܠܗ، ܕܘܟܢ̈ܐ ܐܚܪ̈ܢܐ ܡܢ ܫܢ̈ܐ ܐܚܪ̈ܢܐ، ܦܠܫܐ ܩܕܡܝܐ ܘܕܩܡܢ ܘܕܩܡܢ، ܐܝܢܐ ܐܚܬܢ ܒܬܪ ܦܪܡܐ ܕܣܡܝܠܐ ܐܬܐ ܠܗ ܕܥܪܐ ܠܣܘܪܝܐ ܪܝܩܐ ܪܝܩܐ، ܝܠ̈ܐ ܙܥܘܪ̈ܐ، ܐܒܗ̈ܬܝ ܩܡ ܠܗ ܝܬܘܡ̈ܐ، ܡܟ ܐܒܗ̈ܬܐ ܕܟܠܗ ܐܢܫ̈ܐ ܕܐܟܝ ܝܠܗ، ܟܠ ܐܪܒܥܐ، ܚܡܫܐ ܦܡܝܠ̈ܐ، ܐܫܬܐ ܦܡܝܠ̈ܐ ܙܘܕܐ، ܚܕ ܡܬܓܒܪ ܗܘܐ ܠܗ، ܚܕ ܡܢ ܦܡܝܠ̈ܐ، ܗܕܟܐ ܚܝܡܐ، ܘܐܝܐ ܝܠܗ ܬܫܥܝܬܐ، ܝܥܢܝ ܐܝܐ ܡܐܝܟܐ ܝܢܐ ܒܪܝܐ ܘܐܒܗ̈ܬܝ ܡܐܝܟܐ ܝܠܗ ܘܫܪܫܝ ܡܐܝܟܐ ܝܠܗ. ܗܩܕ. ܒܣܝܡܐ ܪܒܐ ܡܝܩܪܐ ܕܢܚܐ، ܪܒܐ ܐܢܢܩܝܬܐ ܝܠܗ ܩܕ ܡܘܕܟܪܐ ܠܘܟܘܢ ܐܗܐ ܬܫܥܝܬܐ ܕܝܘܟܘܢ، ܪܒܐ ܟܪܝܐܝܬ ܐܝܢܐ ܐܡܝܪܘܟܘܢ ܒܙܐ ܕܐܗܐ ܩܨܐ ܕܡܘܕܟܪܘܟܘܢ ܣܡܝܠܐ، ܡܘܕܟܪܘܟܘܢ ܦܪܡܐ، ܐܗܐ ܝܠܗ ܗܘ ܙܠܘܡܝܐ ܕܩܕ ܐܬܝܐ ܝܠܗ ܟܠ ܟܡܐ ܫܢ̈ܐ ܥܠ ܐܘܡܬܐ ܕܝܢ، ܘܐܚܢܢ ܘܓܒܘܬܢ ܝܠܗ ܬܟܪܚ ܠܗܘܢ ܐܒܗ̈ܢ ܣܒ̈ܢ، ܘܬܟܪܚ ܠܗ ܬܫܥܝܬܐ ܕܐܘܡܬܐ ܐܬܘܪܝܬܐ ܘܠܐ ܡܢܫܚ ܠܗ. ܒܣܝܡܐ ܪܒܐ ܡܢܕܪܫ ܩܐ ܕܐܗܐ ܡܘܕܥܢܘܬܐ ܕܝܗܒܐ ܠܘܟܘܢ. ܡܝܩܪܐ ܕܢܚܐ، ܐܝܢܐ ܚܘܪܙܐ ܕܐܕܝܘܡ ܝܠܗ ܒܘܬ ܐܘܡܢܘܬܐ. ܚܘܪܙܐ ܕܐܕܝܘܡ ܝܠܗ ܒܘܬ ܕܐܢܝ ܫܘܠܢ̈ܐ ܫܦܝܪ̈ܐ ܕܩܕ ܐܚܬܘܢ ܥܒܕܐ ܝܬܘܢ. ܕܐܟܝ ܗܘܐ ܠܗ ܩܕ ܐܚܬܘܢ ܦܪܝܫܐ ܠܘܟܘܢ ܐܗܐ ܐܘܪܚܐ، ܦܪܝܫܐ ܠܘܟܘܢ ܐܘܡܢܘܬܐ؟ ܐܚܬܘܢ ܗܪ ܝܠܝܦܐ ܝܬܘܢ، ܓܢܘܟ ܝܠܝܦܐ ܝܘܬ ܝܐ ܩܪܝܐ ܝܘܬ ܝܐ ܡܘܠܦܘܟܘܢ، ܡܐܝܟܐ ܐܗܐ ܚܠܡܬ ܩܬܘܟ؟ ܒܠܐ ܐܢܐ ܝܥܢܝ ܫܘܪܝܐ ܝܘܢ ܐܝܟ ܝܠܐ ܙܥܘܪܐ ܡܛܠܚ ܗܘܐ ܠܢܗܪܐ ܕܚܒܘܪ. ܨܚܚ ܗܘܐ ܝܢ ܛܠܚ ܗܘܐ ܛܝܢܐ، ܙܝܕ ܗܘܐ ܢܗܪܐ ܕܚܒܘܪ ܣܬܘܐ، ܘܕܥܪ ܗܘܐ ܒܗܪܝܐ، ܫܒܩ ܗܘܐ ܡܘܕܝ ܐܡܪܚ ܠܗ ܚܕ ܟܢܫܐ ܝܢ ܗܘܝ ܗܘܐ ܚܕ ܓܗܐ ܪܓܒܐ ܘܡܢܕܝܢ̈ܐ ܦܠܛܝ ܗܘܐ ܚܘܘܬܐ ܓܘ، ܘܐܢܐ ܛܝܢܐ ܕܦܠܛܝ ܗܘܐ ܪܒܐ ܢܝܡܢ̈ܐ ܗܘܝ ܗܘܐ ܘܒܣܝܡܐ، ܫܘܠܐ ܪܒܐ ܨܦܝܝ ܕܥܒܕܚ ܗܘܐ ܡܢܗ ܘܦܠܚܚ ܗܘܐ ܒܝܗ ܝܥܢܝ. ܒܠܟܐ ܡܐܟܐ ܫܘܪܝܐ، ܘܪܒܐ ܡܓܠܝܬܐ ܓܘ ܥܪܒܝܐ، ܐܝܓܗ ܕܗܒܩܪܝ ܗܘܐ ܠܝ ܡܢܝ ܡܘܠܦܘܟ، ܪܒܝܘܟ ܩܕܡܝܐ ܡܢܝ ܝܠܗ، ܕܐܡܪܢ ܗܘܐ ܢܗܪܐ ܕܚܒܘܪ. ܐܘ ܡܘܠܦܝ، ܐܝܐ ܟܬܒܝ ܗܘܐ ܠܗ ܪܒܐ ܡܓܠܝܬܐ. ܗܐ، ܡܕܪܫܬܝ ܐܝ ܩܕܡܝܬܐ ܝܠܗ ܢܗܪܐ ܕܚܒܘܪ. ܣܒܒ ܐܢܐ ܐܡܪ، ܐܝܢܐ ܒܠܟܐ ܡܢ ܓܘ ܕܡܐ ܐܝܬܢ ܚܕ ܡܢܕܝ ܩܡܝܛܐ ܒܬ ܥܬܝܩܐ ܕܐܒܗ̈ܬܝ ܠܐ ܡܝܕܥܝܐ. ܐܝܢܐ ܠܐ ܝܘܢ ܐܢܐ ܓܘܒܝܐ ܐܝ ܐܘܪܚܐ، ܠܐ ܡܝܕܥܝܐ، ܒܠܟܐ ܐܝܐ ܩܡ ܓܒܝܐ ܠܝ. ܠܐ ܡܝܕܥܝܐ. ܡܐܟܐ ܫܘܪܝܢ، ܝܗܘܐ ܓܘ ܠܒܘܟ ܘܓܘ ܕܡܘܟ. ممكن، ܠܐ ܡܝܕܥܝܐ. ܙܝܠܢ ܬܡܐ، ܓܘ ܡܕܪܫܝܬܐ، ܛܠܒܝ ܗܘܐ ܡܢܝ ܪܒܝܢ̈ܐ، ܪܫܡܢ ܗܘܐ ܡܢܕܝܢ̈ܐ، ܝܢ ܓܘ ܚܕ ܬܚܬܐ، ܚܕ ܡܢܕܝ ܒܥܝ ܗܘܐ ܠܗ ܩܐ ܝܘܬܪܢܐ ܕܡܕܪܣܐ. ܡܢ ܬܡܐ، ܪܒܐ ܥܕܢܐ ܐܡܝܪܗ ܩܐܠܝ ܐܬܝ ܓܪܓ ܬܒܪܬ ܚܕ ܡܢܕܝ، ܝܥܢܝ ܒܬ ܨܘܒܬ ܐܘܡܢܘܬܐ، ܝܥܢܝ ܐܬܝ ܐܝܬܠܘܟ ܚܠܬ، ܐܝܬܠܘܟ ܗܕܟܐ. ܐܢܐ ܠܐ ܝܕܥܢ ܒܢ ܡܢܕܝܢ̈ܐ، ܝܥܢܝ ܡܘܕܝ، ܝܥܢܝ ܝܕܥܢ ܐܝܬ ܐܘܡܢܘܬܐ ܘܐܝܬ ܗܕܟܐ، ܚܫܒܢ ܐܢܐ ܪܒܐ ܟܘܦܐ ܝܠܗ، ܝܥܢܝ ܬܚܡܢܝܬܝ ܐܘ ܡܨܝܬܝ، ܐܢܐ ܡܘܫ ܝܠܝ ܒܢ، ܝܥܢܝ ܡܢܕܝܢ̈ܐ ܕܗܡܙܡܢ̈ܐ ܓܘܪ̈ܐ، ܝܥܢܝ. ܐܝܢܐ ܙܝܠ ܠܝ ܬܡܐ ܘܡܘܩܪܒ ܠܝ ܩܡ ܩܒܠܝ ܠܝ ܡܢ ܩܕܡܝܐ ܘܗܘܐ ܠܝ ܓܘܓܐ ܡܢܝܗܝ، ܘܪܒܐ ܙܚܡܬ ܝܗܘܐ إنه، ܝܥܢܝ ܐܢܐ ܠܐ ܒܥܝ ܠܝ ܕܥܪܢ ܠܡܬܐ، ܠܐ ܝܘܢ ܕܝܪܐ ܐܚܪܢܐ، ܘܝܢܐ ܒܫܢ̈ܐ ܬܡܐ ܣܒܒ ܚܡܠ ܠܝ ܪܒܐ ܘܒܥܝ ܠܝ ܐܘܐ، ܐܝ ܚܩܠܐ ܚܡܠ ܠܝ ܒܝܗ ܪܒܐ، ܘܐܘܡܢ̈ܐ ܐܚܪ̈ܢܐ ܒܚܙܝܐ ܝܢܐ ܩܡ ܡܢܢ ܥܒܕܐ، ܡܢܚܪ̈ܝܐ ܒܐܬܝܐ ܓܘ ܐܬܪܐ ܕܣܘܪܝܐ ܥܒܕܐ، ܡܚܙܘܝܐ ܒܘܫ ܓܠܚ̈ܐ. ܚܕ ܡܢܕܝ ܪܒܐ ܨܦܝܝ ܝܗܘܐ. ܗܠܒܬ ܩܪܐ ܠܢ ܒܘܬ تاريخ، ܩܪܐ ܠܢ ܪܒܐ ܡܢܕܝܢ̈ܐ. ܩܡ ܫܒܩ ܠܝ ܐܢܐ ܕܦܫܢ ܓܘ ܕܪܡܣܘ، ܓܘ ܫܡ. ܘܚܡܠ ܠܝ ܬܡܐ. ܒܘܬ ܗܕܐ، ܡܘܙܝܕ ܠܝ، ܡܫܘܪܟ ܠܝ ܡܢ ܐܘܡܢ̈ܐ ܐܚܪ̈ܢܐ، ܟܬܒܝ ܗܘܐ ܠܝ ܫܡܝ ܓܘ ܡܓܠܝܬܐ ܚܠܛܐ ܡܫܘܪܝܐ. ܗܐ. ܝܢ ܬܦܩܝ ܗܘܐ ܒܝܝ ܐܢܐ ܗܡܙܘܡܐ ܝܘܢ ܐܝܟ ܕܝܗܝ، ܐܝܢܐ ܐܝܓܗ ܕܐܡܪܝ ܗܘܐ ܫܡܘܟ ܡܘܕܝ ܝܠܗ، ܟܠܝ ܗܘܐ ܡܘܕܝ ܡܘܕܝ ܐܡܝܪܘܟ، ܫܡܘܟ ܕܐܟܝ، ܝܥܢܝ ܚܕܟܡܐ ܡܥܓܒܝ ܗܘܐ. ܐܝܢܐ ܥܒܪܗ ܒܫܢ̈ܐ، ܘܗܠܒܬ ܩܡ ܗܘܐ ܢܣܝܢܐ ܐܢܫܐ ܘܝܗܒܬܐ ܫܩܠܬܐ ܡܢ ܪܒܐ ܐܘܡܢ̈ܐ ܝܢ ܟܬܒ̈ܐ ܣܦܪ̈ܐ، ܦܝܫ ܠܗ ܒܩܪܝܐ ܘܫܡܝ ܨܦܝܝ. ܗܪ ܐܢܐ ܠܐ ܝܕܥܢ ܘܠܐ ܚܫܒܢ ܠܐ ܝܕܥ ܠܝ، ܐܝܢܐ ܐܢܝ ܒܝܕܥܝܐ ܝܠܗ ܨܦܝܝ. ܚܪܫܐ ܩܪܝ ܠܝ ܫܡܝ، ܡܝܩܪܝ ܠܝ ܘܬܡܪ ܐܝܟ ܚܕ ܫܡܐ ܕܥܪܒܐܝܬ ܝܠܗ ܐܦ ܐܢܐ ܫܡܝ ܐܝܟ ܕܝܗܝ ܒܝܕܥܝܐ ܝܠܦ ܠܗ. ܝܥܢܝ ܒܝܠܗ ܫܩܠ ܠܗ ܥܕܢܐ ܡܢܝ ܪܒܐ ܘܟܟܚܐ، ܗܠ ܦܝܫ ܠܝ ܡܚܟܘܠ ܠܗ ܐܦ ܐܢܐ، ܝܥܢܝ ܫܡܝ ܐܦ ܐܬܝ ܫܡܝ ܠܐ ܝܠܗ ܡܚܡܕ ܘܐܚܡܕ، ܐܝܢܐ ܩܡ ܝܠܦܝ ܠܗ ܘܐܢܝ ܚܕܝ، ܝܥܢܝ ܗܠܒܬ ܒܪܫܢܝ. ܗܠ ܠܐܟܐ ܒܣ ܟܢ ܐܢܐ ܐܝܬ ܠܘܟ ܒܘܩܪ̈ܐ ܐܚܪ̈ܢܐ، ܒܬܪ ܗܕܐ ܒܣܡܐ ܠܟ، ܚܫܒܢ ܒܨܦܝܝ. ܪܒܐ ܠܘܚ̈ܐ، ܪܒܐ ܫܘܠܢ̈ܐ ܥܒܝܕܐ ܝܘܬ ܓܘ ܐܬܪܐ ܕܣܘܪܝܐ ܡܢ ܩܕܡ ܦܠܛܬ ܗܘܐ. ܘܕܐܟܝ ܚܪܬܐ ܐܝܡܢ ܦܠܝܛ ܠܘܟ، ܦܝܫ ܠܗܘܢ ܬܡܐ ܐܢ ܫܘܠܢ̈ܐ ܫܦܝܪ̈ܐ، ܝܢ ܡܨܝܬ ܦܠܛܬ ܠܗܘܢ ܡܢ ܐܬܪܐ؟ ܐܢܐ ܐܝܬ ܠܝ ܦܘܠܚܢܐ ܓܘ ܪܒܐ ܐܬܪ̈ܘܬܐ، ܝܥܢܝ ܦܝܫܐ، ܘܐܝܬ ܠܝ ܓܘ museum، ܓܘ متحف ܒܝܬ ܥܬܝܩ̈ܐ ܕܐܬܪܐ، ܦܝܫܐ ܝܠܗ ܓܘܒܝܐ ܓܘ ܒܝܬ ܥܬܝܩ̈ܐ، ܗܘ ܪܘܫܡܝܐ، ܗܘ ܓܘܪܐ ܓܘ ܕܡܣܩܘܣ، ܓܘ ܫܡ، ܐܝܬ ܠܝ ܓܘܗ ܦܘܠܚܢ̈ܐ، ܘܐܝܬ ܚܕ ܡܢܕܝ ܒܘܬ تاريخ ܕܬܫܥܝܬܐ ܕܕܪܡܣܘܩ، ܐܝܬ ܠܝ ܓܘܗ، ܐܝܬ ܪܒܐ ܕܘܟܢ̈ܐ ܐܝܬ ܠܝ ܬܡܐ. ܗܠܒܬ، ܐܝܬ ܠܝ ܓܘ ܕܘܟܬܐ ܕܦܘܠܚܢܝ ܗܠ ܐܕܝܐ ܦܝܫܐ ܝܠܗ ܬܡܐ، ܐܝܬ ܠܝ ܦܘܠܚܢ̈ܐ. ܐܕܝܐ ܒܚܙܝܐ ܝܘܢ ܫܫܬܐ ܕܝܘܟܘܢ ܚܕ ܦܘܠܚܢܐ، ܐܘܐ ܓܘ ܚܕ، ܡܘܕܝ ܐܡܪܚ ܠܗ، ܫܝܬܐ ܝܠܗ ܕܐܘܡܢ̈ܐ ܗܘܝ ܡܘܕܪ ܕܣܘܪܝܐ ܘܓܘ ܕܣܘܪܝܐ، ܐܢܐ ܚܕ ܡܢܝܗܝ ܝܘܢ ܓܘ ܠܐܕܩܝܐ ܗܘܐ، ܓܘ ܡܕܒܪܢܘܬܐ ܕܐܬܪܐ ܠܟܠܗ. ܐܝܬ ܠܝ ܚܕ ܦܘܠܚܢܐ ܪܒܐ ܚܡܠܢ ܒܝܗ ܐܘܐ، ܩܐ ܓܢܝ ܥܒܝܕܗ ܘܗܠ ܐܕܝܐ ܝܠܗ ܓܘ ܡܬܘܬܐ ܕܚܒܘܪ، ܘܐܢܐ ܪܗܝܒܝ̈ܐ ܐܬܝܐ ܝܠܗ، ܐܝܢܐ ܠܐ ܝܠܗ ܫܡܝܛܐ ܗܠ ܐܕܝܐ، ܗܘ ܝܠܗ ܓܘ ܡܬܘܬܐ ܕܚܒܘܪ، ܝܠܗ ܚܕ ܟܬܒܬܐ ܕܣܛܢܓܝܠܐ ܐܠܗ ܒܝܬ ܟܠܗ ܚܕܪ̈ܘܢܐ ܕܦܘܠܚܢܐ، ܡܢ ܟܐܦܐ ܟܘܡܐ ܝܠܗ، ܘܦܠܛܐ ܝܠܗ ܫܡܫܐ ܡܢ ܓܘ ܦܠܓܐ، ܟܐܦܐ ܦܠܛܐ ܝܠܗ، ܢܘܝܐ ܝܠܗ ܚܕ ܫܡܫܐ، ܘܒܥܕܢܐ ܐܠܬܚ ܐܝܬܢ، ܫܒܥܐ ܦܬܘ̈ܬܐ ܕܝܠܗ، ܝܥܢܝ ܚܕ ܗܝܒܝ ܝܠܗ ܩܐ ܕܥܬܝܕ ܚܫܒܢ، ܘܡܢܝܗܝ ܡܘܬܒܢ ܫܒܐ ܐܘܪܩܕܐ ܝܠܗ ܠܒܫܬܐ ܕܝܢ، ܙܩܪܐ ܕܝܢ ܓܘܗ، ܘܠܬܚܬ ܡܢܗ ܐܝܬܢ ܫܒܥܐ ܢܘܢܝ̈ܬܐ، ܝܠܗ ܫܒܥܐ ܝܠܗ ܪܡܙܐ، ܫܒܥܐ ܐܝܬܠܗ ܡܥܢܝܐ، ܘܐܝܬܢ ܝܫ ܪܡܙܐ ܕܢܘܢܬܐ، ܫܒܘܩ ܡܢ ܡܫܝܚܝܘܬܐ، ܝܠܗ، ܝܥܢܝ، ܚܕ ܪܡܙܐ ܪܒܐ ܚܝܠܢܐ، ܘܝܠܗ ܚܝܘܬܐ، ܝܥܢܝ. ܪܡܙܐ ܕܢܘܢܬܐ ܝܠܗ ܚܝܘܬܐ، ܩܕܡ ܫܩܠܐ ܡܫܝܚܝܘܬܐ ܡܢܢ، ܗܐ. ܘܗܕܟ ܒܥܕܢܐ توليدات ܕܬܘܬܐ، ܐܝܬܢ ܢܘܢܬܐ ܝ ܡܒܪܝܐ ܡܐܟ ܪܘܡܡܬܐ، ܕܐܟܝ ܐܝܬܠܗ ܒܪܙܪ ܪܒܐ، ܐܘܦ ܢܘܢܬܐ ܐܝܬܠܗ ܒܪܙܪ ܪܒܐ ܬܘܬܐ. ܗܐ، ܒܘܬ ܗܕܐ ܟܘܦܫܝ ܠܝ ܟܠܗ ܓܘ ܚܕ ܦܘܠܚܢܐ، ܐܘܐ ܝܠܗ ܗܪܝܐ ܓܘ ܠܚܒܪ، ܗܐ. ܘܒܥܕܢܐ ܥܒܝܕܐ ܝܢܐ ܡܫܘܪܟܐ ܓܘ ܐܝܟ ܐܘܡܢ̈ܐ ܕܝܝ ܓܘ ܐܬܪܐ، ܚܕ ܡܢܝܢܐ، ܐܘܐ ܝܠܗ ܗܘ ܦܘܠܚܢܐ ܕܝܘܚ ܗܡܙܘܡܐ ܒܣܘ. ܗܐ. ܩܐ ܦܘܠܚܢܐ ܓܘܪܐ ܩܡ ܬܪܥܐ ܠܒܕܪ، 3 ܡܬܪ̈ܐ، 4 ܡܬܪ̈ܐ، ܗܐ، ܗܘܝܬܐ ܝܠܗ، ܝܥܢܝ، ܡܨܝܐ ܝܢܐ ܫܩܝܠܐ، ܩܢܝܢ، ܝܥܢܝ، ܡܘܕܝ ܐܡܪ، ܚܠܝܒܘܬܐ ܠܚܕ ܡܢܝܢܐ ܪܒܐ ܐܘܡܢ̈ܐ ܓܘ ܐܬܪܐ ܕܣܘܪܝܐ، ܩܝܡܬܐ ܩܐ ܐܘ ܓܘܪܐ ܕܐܬܪܐ، ܡܐܟ ܐܡܪܝ president، ܠܐ ܐܘܐ ܕܝܠܗ ܗܕܝܐ، ܐܬ ܩܕܡ ܡܢܗ. ܗܐ. ܘܐܝܕܢ ܟܡܐ ܦܘܠܚܢ̈ܐ، ܘܐܝܬ ܠܝ ܚܕܟܡܐ ܦܘܠܚܢ̈ܐ ܝܠܗ ܓܘ شام، ܓܘ ܕܡܣܩܘܣ ܒܝܢܐ، ܓܘ شام، لوزارة السياحة، ܐܝܐ ܕܐܡܪܚ ܠܗ tours. ܗܐ. ܐܝܬ ܠܝ ܗܪܝܐ ܡܘܬܒܐ ܬܡܐ، ܗܐ. ܟܪܝܘܬܐ ܒܥܝܢ ܬܡܐ، ܗܐ. ܘܡܫܘܪܟܢ ܪܒܐ ܦܝܫܐ ܝܢܐ ܩܡ ܬܪܝ ܙܢܘܐ، ܫܘܪܝܐ ܝܢܐ ܒܐܙܠܐ ܠܫܬܬܐ، ܕܐܬܝ ܠܝ ܡܢ ܟܠ ܡܕܝܢܬܐ ܬܘܕܐ ܐܘܡܢ̈ܐ، ܟܬܒ̈ܐ، ܝܢ، ܡܘܕܝ ܐܡܪܚ ܠܗ، ܛܠܝ ܦܝܠܡ̈ܐ ܗܕܟܐ ܦܝܫܝ ܟܝܕܐ، ܐܢܐ ܒܗܘܢ ܦܝܫܐ ܟܝܕܐ، ܒܘܫ ܡܢ ܐܪܒܥܐ ܚܡܫܐ ܓܗ̈ܐ ܐܝܬ ܠܝ ܓܘ ܡܕܝܢܬܐ، ܓܘ ܣܘܪܝܐ ܟܠܗ ܦܝܫܐ ܝܢܐ ܟܝܕܐ. ܐܪܒܥܐ ܚܡܫܐ ܓܗ̈ܐ ܗܘܝ، ܐܢܐ ܚܕ ܡܢܝܗܝ ܗܘܢ ܒܐܝܩܪܐ، ܝܥܢܝ. ܝܐ ܚܕ ܝܪܚܐ ܬܝܒܐ ܬܡܐ، ܬܝܒܐ ܘܫܬܝܐ ܓܘ ܚܕ hotel ܪܒܐ، ܝܥܢܝ، ܦܪܝܫܐ. ܐܝܐ ܓܘ ܐܬܪܐ ܝܢܐ ܗܡܙܘܡܐ. ܘܟܠ ܫܢܬܐ، ܒܘܫ ܡܢ ܚܕ ܡܕܝܢܬܐ ܦܝܫܢ ܛܠܝܒܐ إنه ܬܡܐ ܟܪܓ ܚܙܚ ܠܗ ܫܘܠܢ̈ܐ ܕܐܬܚ ܠܐܟܐ. ܐܢܐ ܕܪܘܐ ܠܝ ܬܘܐ ܠܝ ܓܘ ܡܕܝܢܬܐ ܕܚܣܟܐ، ܝܥܢܝ ܕܒܢܐ ܕܚܒܪ ܝܠܗ. ܐܝܢܐ ܝܘܢ ܟܠ ܥܕܢܐ ܓܘ ܕܪܟܬܐ ܕcapital، ܝܥܢܝ ܕܪܟܬܐ ܕܐܘܡܢܘܬܐ ܘܡܪܕܘܬܐ ܓܘ شام. ܗܐ. ܠܐ ܡܨܢ ܕܠܐ ܡܨܢ ܝܢ ܫܩܠ. ܗܐ. ܡܝܩܪܐ ܕܢܚܐ، ܕܐܟܝ ܕܦܘܪܡܝ ܠܝ ܗܘ ܝܘܡܐ ܕܗܡܙܘܡܚ ܗܘܐ ܝܘܡܐ ܩܕܡܝܐ، ܐܝܬ ܗܘܐ ܓܘ ܣܝܥܬܐ ܕܐܘܡܢ̈ܐ ܓܘ ܐܬܪܐ ܕܣܘܪܝܐ. ܦܝܫܬ ܗܘܐ ܓܘ ܐܬܪܐ ܕܝܗ ܕܐܟܝ ܐܘܡܢܐ ܘܐܝܬ ܗܘܐ ܓܘ ܣܝܥܬܐ ܕܐܘܡܢ̈ܐ. ܐܝ ܗܘܝܬܐ ܝܠܗ ܒܘܫ ܡܢ ܟܡܐ ܕܘܟܢ̈ܐ، ܒܣ ܐܢܐ ܗܘܝܐ ܝܢܐ ܚܕ ܡܐܟ ܡܫܪܟܢܐ ܘܐܝܬ ܣܝܥܬܐ ܐܚܪܢܐ، ܐܝ ܒܚܟܡܐ ܦܘܠܚܢܐ ܕܝܢܝ ܒܘܫ ܫܦܝܪܐ ܒܝܢܝ ܒܘܫ ܡܚܫܚܝ ܓܘ ܐܬܪܐ. ܝܥܢܝ ܐܢܐ ܚܕ ܡܢ ܕܐܢܫ̈ܐ ܫܕܪܝ ܗܘܐ ܠܝ ܗܝ ܫܟܠܐ ܡܢ، ܐܝܟ ܡܘܕܝ ܐܡܪܚ ܠܗ، ܡܢ ܩܨܪܐ ܕܚܘܟܡܐ، ܠܐ ܐܝܟ ܐܢܐ ܒܣ، ܗܠܒܬ، ܐܝܬ ܐܘܡܢ̈ܐ ܐܚܪܢܐ ܕܝܢܐ ܦܝܫܐ ܕܝܝ، ܝܥܢܝ ܐܝܬ ܫܟܠܐ ܓܪܓ ܫܕܪܝ ܐܢ ܐܬܐ ܠܗ ܩܐ president، ܩܐ ܕܐܢܝ إنه invite ܬܘܪܬ ܓܘ ܕܐܘܐ competition، ܝܥܢܝ ܐܘܐ ܪܚܛܬܐ ܩܕ ܐܝܕܝ ܡܣܩܢܐ ܠܗ ܐܘܐ ܫܘܠܐ ܓܘܪܐ، ܡܫܕܪܝ ܩܐ ܐܘܡܢ̈ܐ ܕܝܠܗ ܦܝܫܐ ܕܝܗ، ܫܕܪܝ ܠܗ ܫܟܠܐ، ܒܣ ܩܐ ܕܐܘܐ ܫܕܪܝ ܫܟܠܐ، ܝܥܢܝ 50 ܓܢܬ̈ܐ، 20 ܓܢܬ̈ܐ، ܫܕܪܝ ܠܗܘܢ. ܐܢܐ ܐܬܝ ܗܘܐ ܠܝ ܫܟܠܐ، ܩܕ، ܝܥܢܝ، ܡܢ ܕܐܢܝ ܫܟܠܐ ܫܩܠܬ ܛܪܨܬ ܚܕ ܡܢܕܝ، ܠܐ ܚܕ ܫܟܠܐ ܐܚܪܢܐ. ܐܝܓܗ ܕܗܘܐ ܩܡܝܛܐ ܚܕ ܡܢܕܝ ܒܬ رئيس، ܡܚܡܪ ܕܐܬܪܐ، ܐܘ ܓܒ ܕܐܬܪܐ، ܗܐ. ܐܝܢܐ ܐܝܓܗ ܡܫܘܪܟܢ ܓܘ ܒܠܟܐ ܚܕ ܚܡܫܐ ܐܫܬܐ ܡܫܪܟܝܬ̈ܐ، ܝܥܢܝ competition ܕܐܡܪܝ ܠܗ ܦܢܐ، ܓܘ ܐܬܪܐ ܝܥܢܝ. ܘܟܕ ܐܝܬܢ، ܝܢ ܡܓܠܝܬ̈ܐ، ܝܢ ܗܘܝܢ ܪܒܐ، ܘܕܪ ܕܡܓܠܬܐ، ܠܦܬܐ ܕܡܓܠܬܐ، ܠܓܘܝܐ، ܝܥܢܝ، ܗܘܝܐ ܚܝܬܐ ܡܢܕܝ ܪܒܐ، TV ܪܒܐ، ܠܐ ܡܐ ܒܣܪܝܐ ܒܠܟܐ، ܪܒܐ channel ܓܘ ܕܐܢܝ ܫܢ̈ܐ ܐܚܪ̈ܝܐ ܝܠܗ، ܗܐ. ܩܡܬܐ ܒܠܟܐ ܐܢܐ ܪܚܛܢ ܗܘܐ ܒܬܪܗ، ܒܚܬܐ ܫܘܪܝ ܠܝ ܡܣܘܡ ܒܠܐ ܡܘܪܝ ܡܢ ܡܢܝ ܬܦܩܢ ܟܬܠܐ ܗܘܠܐ ܗܕܐ. ܝܥܢܝ، ܫܘܪܝ ܡܣܘܡ ܒܠܐ ܠܬܫܥܝܬܐ ܕܓܢܗ، ܩܡ ܗܘܐ ܠܝ ܚܕ ܬܫܥܝܬܐ ܚܫܒܢ، ܐܦܢ ܕܝܠܗ ܠܐ ܝܠܗ ܪܘܚܬܐ ܚܫܒܢ ܓܘ ܕܐܢܝ ܫܢ̈ܐ، إنه ܡܣܡ ܒܠܐ ܡܢܝ ܝܠܗ ܐܢܝ ܕܝܢ ܦܠܛܐ ܡܢܗ، ܕܐܟܝ ܝܠܗ ܗܡܙܘܡܐ، ܟܡܐ ܝܠܗ ܡܨܝܬܐ، ܡܘܕܝ، ܡܨܝ ܡܩܪܒܝ ܠܝ ܨܦܝܝ ܩܐ ܦܪ̈ܓܢܐ ܝܢ ܠܐ، ܡܢܝ ܝܠܗ ܦܪܓܢܐ ܕܐܘܐ TV، ܝܥܢܝ، ܐܢܫ̈ܐ ܫܪܒܐ ܩܘܪܐ. ܗܐ. ܐܕܝܐ ܕܘܠܗ ܡܝܩܪܐ ܦܪܝܕ ܕܘܡܢ، ܩܕ ܝܠܗ ܥܡܢ، ܩܕ ܐܗܐ ܚܘܪܙܐ ܒܐܬܝܐ ܝܠܗ ܠܐܝܬܘܬܐ ܒܡܨܥܝܘܬܗ، ܛܥܢܢܐ ܕܡܬܒܚ ܡܝܩܪܐ ܦܪܝܕ، ܡܘܚܙܝܐ ܠܗ ܐܝܐ ܨܘܪܬܐ ܫܦܝܪܬܐ ܩܕ ܥܒܝܕܐ ܝܬܘܢ ܚܕ ܩܝܡܬܐ ܕܙܡܪܢ ܡܫܡܗܐ، ܙܡܪܢ ܡܘܚܒܐ، ܡܐܝܟܐ ܐܬܐ ܠܗ ܐܗܐ ܬܚܡܢܬܐ ܩܬܘܟܘܢ، ܣܒܒ ܙܡܪܐ ܝܠܗ ܚܝܐ، ܐܠܗܐ ܝܗܒܠ ܚܝ̈ܐ ܝܪ̈ܝܟܐ، ܘܐܗܐ ܩܝܡܬܐ. ܝܥܢܝ ܒܠܟܐ ܐܘܡܢ̈ܐ ܪܓܫܝ ܒܐܘܚܕܕܐ. ܒܠܟܐ ܪܓܫܝ ܒܐܘܚܕܕܐ. ܐܢܐ ܚܙܐ ܠܝ ܐܕܘܪ ܡܘܣܐ، ܐܢܐ ܝܐܡܪܢ ܐܕܘܪ ܟܐ، ܐܕܘܪ ܠܐ ܡܬܢ، ܣܒܒ ܟܠ ܩܘܡܐ ܫܡܐ ܕܐܡܪܢ ܙܘܕܐ، ܠܐ ܡܙܝܕ ܡܢܗ ܠܐ ܡܒܨܪ. ܝܥܢܝ ܦܘܠܚܢܗ ܣܒܒ ܒܘܫ ܓܘܪܐ ܡܢ ܟܠ ܗܡܙܡܢ ܕܐܡܪܢ ܩܐܠܗ. ܦܕ ܐܡܪܢ ܐܢܐ ܒܘܬܪ ܕܐܡܪܢ ܐܕܘܪ، ܚܕ ܪܫܐ. ܘܒܥܝܢ ܕܐܡܪܝ ܕܐܢ ܚܕ ܘܐܢܐ ܚܕܝܐ ܝܥܢܝ. ܐܕܘܪ ܪܒܐ ܝܠܗ ܦܠܝܚܐ، ܘܚܕ، ܠܐ ܐܡܪܢ ܦܝܠܣܘܦܐ، ܐܝܢܐ ܕܐܡܪܢ ܝܥܢܝ ܒܨܘܪܐ ܡܫܟܚܚ ܐܝܟ ܐܕܘܪ ܓܘ ܡܠܬܢ، ܘܐܬܐ ܠܗ ܠܐܟܐ ܠܫܝܟܓܘ، ܚܙܐ ܠܝ ܐܢܐ ܪܒܐ ܚܫܒܢ ܙܠܝܡܐ ܝܠܗ، ܚܕ ܬܦܩܬܐ ܡܢܗ ܠܐ ܗܘܐ ܠܗ ܐܦ ܚܕ ܪܕܝܘ ܐܢܐ ܠܐ ܝܘܢ ܚܙܝܐ، ܘܟܠܫ ܠܝ ܡܢ ܚܕ ܪܕܝܘ ܐܡܪܝ ܝܥܢܝ ܦܢܬ ܪܕܝܘ ܕܝܢ ܝܥܢܝ ܠܐ level ܕܡܠܬܢ، ܠܐ ܝܠܗ ܡܐܟ ܪܕܝܘ ܕܡܠܬ ܐܚܪܢܐ ܝܥܢܝ، ܒܣ ܐܝܢܐ ܟܠ ܕܟܬܐ ܝܥܢܝ ܓܘ ܡܠܬܢ ܐܡܪܝ، ܠܐ ܫܡܥ ܠܝ ܚܕ ܓܘܘܒ ܒܣܡܬܐ ܕܘܙܘܬܐ ܝܥܢܝ. ܐܢܐ ܒܪܐ ܠܝ ܚܕ ܡܢܕܝ ܟܣܠܝ ܪܒܐ، ܐܡܪܝ ܐܢ ܐܝܬ ܠܗ ܚܕ ܡܢܕܝ ܠܐ ܝܠܗ ܡܝܩܘܪܗ، ܘܐܢܐ ܒܝܕܥܝܐ ܝܘܢ ܠܐ ܐܡܪܢ ܫܡܢ̈ܐ ܝܥܢܝ، ܐܘ ܚܕ ܚܝܐ ܚܕ ܗܡܙܘܡܐ، ܒܘܩܐ ܐܝܩܪܐ ܕܐܢ ܐܢܫ̈ܐ ܘܕܐܢܫ̈ܐ ܐܚܪ̈ܢܐ، ܐܢܫ̈ܐ ܒܕܒܩܐ ܐܝܩܪܐ ܘܒܛܠܒܐ ܗܘܐ ܥܒܕܐ ܡܐܟ ܐܡܪܬ ܒܥܪܒܝܐ ܡܢ تكريم، ܐܝܩܪܐ ܩܐܠܝܗܝ ܘܚܕ ܝܘܡܐ ܘܒܠܟܐ ܪܡܫܐ ܫܘܕܐ ܩܐܠܗ، ܚܕ ܟܬܒܐ ܠܝܬ ܠܗ ܒܘܬ ܪܒܐ ܓܘ ܕܗܝ ܚܩܠܬ ܕܝܠܗ ܓܘܗ، ܝܢ ܚܕ ܙܘܠܩܠܐ ܠܝܬ ܠܗ، ܝܢ ܚܕ ܦܘܠܚܢܐ ܕܝܠܗ art، ܦܠܚܐ ܝܠܗ ܓܘ ܨܝܪܐ، ܠܝܬ ܠܗ ܓܘ ܚܕ museum، ܝܢ ܠܝܬ ܠܗ ܚܕ ܒܓܠܐ ܚܕ ܥܒܝܕܐ ܕܪܘܟܬܐ ܓܘ ܚܕ ܐܬܪܐ ܘܒܝܢܐ، ܚܕ magazine ܐܬܪܐ ܕܝ ܐܬܪܢ ܐܘ ܐܬܪܐ، ܟܠ ܐܬܪܐ ܕܝܠܗ ܟܬܝܒܐ ܒܣܘ. ܕܐܟܝ ܫܒܩܚ ܒܗܝ ܥܕܢܐ ܐܢܫ̈ܐ ܦܝܫܐ ܫܡܐ ܕܝܗ ܕܝ ܡܠܬܗ ܡܪܘܡܐ ܒܕܘܟܢ̈ܐ ܐܚܪ̈ܢܐ، ܡܘܬܒܐ ܠܚܕ ܬܝܪܐ. ܝܥܢܝ، ܐܢܐ ܠܐ ܝܘܢ ܩܒܠܗ ܠܓܢܝ. ܒܘܬ ܗܕܐ، ܕܠܐ ܒܚܒܪܐ ܕܝܗ، ܐܡܪܝ ܐܢܐ ܒܥܝܢ ܫܡܛܢ، ܓܪܒܢ ܫܡܛܢ ܐܘ ܬܘܩܐ ܕܝܠܗ ܡܘܬܒܗ ܠܚܕܪ̈ܘܢܗ، ܐܬܝ ܠܡܘܬܒܗ، ܠܐ ܡܕܥܝܐ. ܟܘܬ ܝܠܗ، ܝܥܢܝ، ܫܒܩܐ ܥܒܕܐ ܚܕ ܗܡܙܡܢ ܠܐ ܨܦܝܝ ܒܠܟܐ. ܐܕܘܪ ܘܚܕ ܐܚܪܢܐ. ܒܘܬ ܗܕܐ، ܒܠܟܐ ܡܢ ܬܪܝ ܫܢ̈ܐ ܐܢܐ ܦܠܝܚܐ ܝܘܢ ܒܝܗ ܡܘܬܒܢ ܠܚܕ ܓܒܐ ܘܦܘܠܚܢܐ. ܩܡ ܦܪܩܬ ܗܘܐ. ܗܘܐ ܠܗ ܦܪܣܬ، ܘܒܪܘܢܗ ܗܠ ܫܩܠ ܠܗ ܡܢܝ ܘܐܬܐ ܠܗ، ܐܡܪܝ ܡܣܡ ܒܠܐ ܚܙܐ ܠܗ ܗܘ ܦܘܠܚܢܐ، ܕܡܝܐ ܝܠܗ ܠܒܒܘܟ ܝܢ ܠܐ ܗܕܟܐ. ܐܡܪܝ ܠܐ، ܪܒܐ ܨܦܝܝ ܝܠܗ. ܐܡܪܝ ܐܝܬܠܘܟ، ܝܥܢܝ، خيال ܕܐܟܝ ܕܒܚܙܝܐ ܐܬܝ، ܝܥܢܝ، ܟܠ ܝܘܡ ܒܚܝܬ ܡܢܗ. ܐܡܪܝ ܠܐ، ܠܐ، ܪܒܐ ܨܦܝܝ ܝܠܗ. ܒܘܬ ܗܕܐ ܦܘܪܩܘܢ ܒܟܡܐ ܝܘܡܢ̈ܐ ܣܒܒ ܠܝܬ ܗܘܐ ܦܝܫܐ، ܦܠܝܚܐ ܝܘܢ ܒܢܘ ܪܒܐ ܡܓܠܕܐ. ܘܡܘܩܪܐ ܠܝ ܩܐܠܗ ܐܘܐ ܠܐ ܝܕܥ ܗܘܐ ܒܓܢܗ ܐܚܬܢ ܒܥܒܕܐ ܚܕ ܩܝܡܬܐ. ܝܥܢܝ ܐܝܬ ܐܢܫ̈ܐ ܐܚܪ̈ܢܐ، ܚܕܟܡܐ ܝܠ̈ܐ، ܐܢܝ ܒܥܒܕܐ ܝܠܗ ܐܘܐ، ܐܝܐ ܬܦܩܬܐ ܐܘ ܐܝܩܪܐ ܩܐܠܗ. ܒܣ ܒܪܘܢܐ ܕܝܗ ܗܠ ܫܩܠ ܡܢܝ، ܫܡܥ ܠܗ ܒܚܕ ܐܘܪܚܐ، ܝܥܢܝ، إنه ܐܢܐ ܐܝܬ ܠܝ ܚܕ ܩܝܡܬܐ، ܗܘܙܪܘܢܐ ܐܘ ܝܢ ܦܪܩܬܐ ܝܠܗ ܩܐ ܐܝܩܪܐ ܕܝܗ. ܐܝܓܗ ܐܢܐ ܐܡܪܝ ܩܐܠܗ، ܐܝ ܩܨܬ ܡܢ ܬܪܝ ܫܢ̈ܐ ܐܢܐ ܗܡܙܘܡܐ ܡܢ ܚܙܚ ܕܐܟܝ ܡܝܩܪܚ ܠܗ، ܐܝܢܐ ܠܐ ܡܫܡܥ ܟܘ ܓܘܘܒ. ܒܗܝ ܥܕܢܐ ܡܝܩܪܐ ܝܠܗ ܐܢܫ̈ܐ ܕܝܠܗ ܫܘܠܝܗܝ، ܝܥܢܝ، ܓܪܓ ܠܐ ܡܬܝ ܐܝܩܪܐ ܐܠܝܗܝ، ܝܢ ܡܬܝ، ܝܥܢܝ، ܟܠ ܚܕ ܐܝܟ ܡܨܝܬܗ، ܒܣ ܠܐ ܝܠܗ ܡܥܢܝܐ ܡܢܫܝܚ ܐܢ ܐܢܫ̈ܐ ܕܝܠܗ، ܝܥܢܝ، ܐܢܐ ܛܘܦܣܐ ܝܠܗ ܩܐܠܢ ܚܫܒܚ ܐܝܬ ܠܗ ܚܕ ܡܢܕܝ، ܐܘܠ ܗܘ ܛܘܦܣܐ ܫܦܝܪܐ، ܓܪܓ ܚܝܪܚ ܒܝܗ، ܒܢܘܢ̈ܢ ܩܝܡܝ ܠܢ ܛܘܦܣܐ ܨܦܝܝ، ܡܚܙܝܢ ܚܕ ܐܢܫܐ ܠܝܬ ܠܗ ܟܘ ܡܢܕܝ ܥܒܝܕܐ ܘܡܬܝ ܡܝܩܪܢ ܒܪܘܢܝ ܡܘ ܒܬ ܐܡܪ، ܝܐܡܪ ܐܦ ܐܢܐ ܐܝܟ ܕܝܗ ܡܨܢ. ܝܥܢܝ ܪܒܐ ܥܬܢܝܐ ܝܠܗ. ܠܐ، ܓܪܓ ܡܚܙܝ ܚܕ ܛܘܦܣܐ ܫܦܝܪܐ. ܐܘ ܐܕܘܪ ܡܘܣܐ ܗܠܒܬ ܐܦ ܗܘ ܒܪܝܬ، ܐܒܗܬܗ ܒܪܝܬ ܗܠܒܘܢ ܓܪܡܘܢ ܓܘ ܐܬܪܐ ܝܠܗ، ܚܫܒܢ، ܐܦ ܗܘ ܥܪܝܩܐ ܝܠܗ ܐܝܟ ܕܝܚ ܡܢ ܦܪܡܣ ܣܡܝܠܐ. ܝܥܢܝ ܪܒܐ ܓܗ̈ܐ ܚܫܒܝ ܒܠܟܐ ܐܢܫ̈ܐ إنه ܐܘܐ ܝܠܗ ܦܠܢ، ܠܐ، ܐܢܐ ܠܐ ܝܠܗ ܗܕܐ ܡܝ ܟܠܗ، ܠܐ. ܐܢܐ ܪܒܐ ܐܢܫ̈ܐ ܩܡ ܩܪܝ ܠܝ ܫܡܪܐ ܝܠܗ ܕܐܟܐ، ܠܐ ܥܒܕܬ ܩܐ ܐܘܡܢ̈ܐ ܐܚܪ̈ܢܐ ܝܢ ܟܬܒ̈ܐ ܐܚܪ̈ܢܐ ܝܢ ܐܢܫ̈ܐ ܕܝܓܘ ܡܠܬܐ، ܐܡܪܝ ܐܢܐ ܐܝܬ ܫܫܠܬܐ ܝܠܗ ܪܒܐ. ܐܝܢܐ ܒܥܝܐ ܡܨܝܬܐ ܚܕܟܐ، ܟܣܦܐܝܬ، ܝܥܢܝ ܙܘܙܐܝܬ. ܒܥܝܐ. ܐܢܐ ܠܐ ܡܨܢ، ܣܒܒ ܐܟܐ ܒܘܫ ܠܐ ܡܨܢ ܡܢ ܐܬܪܐ. ܣܒܒ ܠܝܬ ܠܝ ܐܢܐ ܚܕ ܡܢܕܝ ܕܐܬܝ ܠܝ. ܬܡܐ ܡܩܪܝܢ ܗܘܐ ܐܬܝ ܗܘܐ ܠܝ ܐܘܦ ܡܢ ܡܩܪܝܬܐ. ܡܢ وزارة الثقافة، ܡܘܕܝ ܐܡܪܚ، ܡܪܕܘܬܐ ܬܡܐ، ܟܠ ܫܘܠܐ ܕܗܘܐ ܠܝ، ܦܫܩܢܝܐ ܦܘܠܚܢܝ، ܝܬܝ ܗܘܐ ܠܝ ܚܕ ܡܢܕܝ ܬܡܐ، ܚܕ ܡܢܕܝ ܡܩܪܝܬܐ، ܐܟܐ ܠܝܬ ܗܕܟܐ ܡܢܕܝ. ܗܐ. ܘܐܢܝ، ܡܐ ܐܡܪܝ ܒܥܪܒܝ، ܝܢ ܓܘ ܐܘܦ ܐܝܪܢ، ما شاء الله، ܝܥܢܝ، ܐܢܝ ܫܘܬܦܘܝܬ̈ܐ ܘܐܢܝ ܗܘܠܗ ܕܡܝܟ̈ܐ، ܠܐ ܩܐܠܝ، ܩܐ ܟܠܗ ܘܩܐ ܐܕܒܪ. ܒܘܬ ܗܕܐ ܐܢܐ ܒܪܓܫܐ ܝܘܢ ܒܐܕܒܪ، ܐܕܒܪ ܓܪܓ ܐܝܟ ܕܝܠܗ ܐܕܒܪ ܘܐܬܝܠܗ ܐܝܟ ܕܝܗ. ܓܪܓ ܦܝܫܝ ܡܩܘܕܪܐ، ܠܐ ܓܪܓ ܒܬܪ ܡܝܬܝ ܐܢܫܐ، ܡܝܬܚ، ܡܬܝ ܚܕ ܘܪܕܐ، ܐܢܐ ܠܐ ܒܥܝܢ ܗܘ ܘܪܕܐ. ܗܐ، ܐܢ ܐܢܐ ܣܬܝܠܐ ܝܢܐ ܘܚܫܝܚܐ ܝܢܐ ܐܝܩܪܐ، ܓܪܓ ܐܢܐ ܩܢܢ ܡܢ ܕܐܘܐ ܐܘܡܢܐ ܗܠܐ ܗܕܝܐ ܡܨܐ ܝܗܒܠ. ܩܡܘ ܡܟܠܝܢ ܐܢܐ؟ ܦܐ ܟܠ ܐܝܩܪܝ ܘܟܠ ܚܕܘܬܐ ܩܐ ܐܕܒܪ ܘܩܐ ܟܠ ܕܝܠܗ ܐܝܟ ܐܕܒܪ ܦܠܝܚܐ ܝܢ ܘܠܐ ܝܠܗ ܫܩܝܠܐ ܚܩܘܬܐ ܡܢ ܕܗܝ ܡܠܬ. ܗܐ. ܘܐܢܝ ܐܢܐ ܚܫܒܢ ܐܢܝ ܛܪܝ ܠܗ ܡܠܬ. ܣܒܒ ܚܙܝܐ ܝܬܘܢ ܒسياسة، ܦܘܠܝܛܝܩܐ ܠܐ ܡܛܐ ܠܢ ܫܘܪܝܟܬܐ. ܝܥܢܝ ܫܡܢ، ܐܝܢܐ ܒܗܝ ܥܕܢܐ، ܐܘܡܢ̈ܐ ܠܐ ܝܠܗ ܟܠܝܐ. ܐܢ ܕܝܠܗ ܐܘܡܢ̈ܐ، ܐܘܡܢ̈ܐ، ܝܥܢܝ ܠܐ ܟܠ ܡܠܬ ܗܘܝ ܓܘܗ ܟܠܗ ܕܪܓܐ ܕܐܘܡܢ̈ܐ ܬܗܪ ܬܗܪ، ܡܫܪܝܢ̈ܐ، ܝܠܘܦ̈ܐ، ܚܕܟܡܐ ܝܕܥܝ، ܐܝܢܐ ܐܝܬ ܚܕܟܡܐ top ܡܛܝ، ܐܢܝ ܓܪܓ ܐܢ ܗܘ ܛܘܦܣܐ ܫܦܝܪܐ، ܐܚܬܢ ܓܪܓ ܣܢܕܚ ܠܗܘܢ. ܝܥܢܝ، ܝܙܚ ܠܐܘܪܚܝܗܝ. ܒܘܬ ܗܕܐ ܐܝܐ ܗܝܡܢܘܬܝ ܗܘܐ، ܐܕܒܪ ܘܐܢܫ̈ܐ ܐܚܪ̈ܢܐ ܗܘܡܢܢ ܒܝܗ، ܩܕ ܐܢܐ ܝܠܗ ܪܫܡܐ ܐܘܪܚܐ ܕܡܠܬܢ ܕܚܠܬܝ ܠܗ. ܘܒܛܠܒܢ ܡܢ ܐܟܐ ܡܛܠܒ ܝܐܡܪܢ ܓܘ ܡܘܪܚܢܝ ܒܠܟܐ، إنه ܗܠ ܐܕܝܐ ܐܢܐ ܐܢܫ̈ܐ ܕܝܢ ܦܘܠܝܛܝܩܐ ܠܐ ܝܠܗ ܡܨܝܐ ܡܐܟ ܥܪ̈ܒܝܐ، ܡܐܟ ܓܘ ܕܗܝ ܗܡܙܡܢ ܕܪܝܫܐ ܝܘܢ ܚܕܟܡܐ ܡܘܕܠܐ ܐܢܐ ܐܬܝ ܒܚܫܒܬܝ، ܥܒܕܐ استثمار، ܝܥܢܝ ܒܩܢܝܐ ܡܢ ܐܘܡܢܐ ܘܡܦܠܘܚܐ ܩܐ ܝܘܬܪܢܐ ܡܛܠܒܐ ܕܡܠܬܢ ܘܚܩܘܝܬ̈ܐ ܕܡܠܬܢ. ܗܠ ܐܕܝܐ ܠܐ ܝܠܗ ܡܨܝܐ ܒܩܢܝܐ. ܒܝܗܒܐ ܒܫܩܠܐ ܡܢܗ ܘܡܦܠܘܚܐ ܐܢ ܝܠܗ ܪܫܡܐ ܝܢ ܫܥܪ̈ܐ ܩܐ ܝܘܬܪܢܐ ܕܐܘܡܬܐ. ܠܐ ܝܠܗ إنه ܝܬܒܚ ܠܓܘ ܚܕ stage ܓܘ ܩܐ ܐܘܚܕܕܐ ܝܬܒܚ ܘܗܡܙܡܚ ܩܐ ܐܘܚܕܕܐ ܘܡܚ ܨܦܝ ܘܝܬܒܚ ܒܝܬܐ. ܠܐ ܝܠܗ ܗܕܟܐ ܐܘܪܚܐ. ܐܝܬ ܓܪܓ ܡܡܛܝܚ ܩܠܢ ܩܐ ܢܘܟܪ̈ܝܐ. ܒܥܝܐ ܚܕ ܐܝܣܪܬܐ ܚܝܠܢܬܐ، ܚܕܟܡܐ ܐܢܫ̈ܐ ܝܠܝܦ̈ܐ، ܩܪܝܐ ܛܪܝ ܠܗ ܐܢ ܡܢܕܝܢ̈ܐ. ܠܐ ܐܢܫ̈ܐ ܫܠܘܚܝ̈ܐ ܝܥܢܝ. ܐܢܐ ܡܝܩܪܢ ܚܕ ܐܢܫܐ ܬܘܕ ܪܘܠ، ܛܪܐ ܐܛܢܒܠ. ܒܘܫ ܦܪܡܢ ܐܛܢܒܠ ܡܬܢ ܪܫ ܪܫܝ. ܘܐܢ ܐܢܐ ܠܐ ܝܘܢ ܒܘܫ ܡܐܟ ܕܝܗ. ܦܝܫ ܠܗ ܡܝܘܩܪܐ ܓܘ ܡܠܬ. ܣܒܒ ܐܝܬ ܛܪܝܢܐ ܪܒܐ، ܛܪܝܢܐ ܪܒܐ، ܐܝܢܐ ܐܝܬ ܒܨܘܪܐ ܡܬܚ ܨܦܢ ܝܐܡܪܚ ܐܘ ܨܦܝܝ ܡܝܟܢܝܟ ܝܠܗ. ܐܘܦ ܗܕܟ، ܐܘ ܐܘܡܢܐ ܨܦܝܝ ܝܠܗ، ܐܘ ܟܬܒܐ ܨܦܝܝ ܝܠܗ. ܟܠ ܚܕ ܟܡܐ ܝܠܗ ܙܝܪܢ ܓܘ ܚܩܠܐ ܕܝܗ ܦܠܝܚܐ. ܦܐ ܐܝܩܪܗ ܝܠܗ ܬܡܐ. ܝܥܢܝ ܫܩܠ ܐܝܩܪܗ ܟܠ ܚܕ. ܠܝܬ ܚܕ ܦܘܠܚܢܐ ܒܘܫ ܕܩܪ ܚܕ ܡܢ ܐܚܪܢܐ. ܐܠܐ ܟܠܢ ܝܘܚ ܣܢܝܩܐ ܠܟܠ ܚܕ ܦܘܠܚܢܐ. ܐܝܢܐ ܟܠܝܬܐ ܝܠܗ ܗܠ ܐܝܟܐ ܡܡܛܝܚ ܠܗܘ ܦܘܠܚܢܐ. ܐܝܩܪܐ ܕܟܠ ܒܪܢܫܐ ܡܢܢ ܗܠ ܐܝܟܐ ܡܡܛܘܝ ܦܘܠܚܢܐ. ܐܚܟܝ ܒܣ، ܟܠ ܐܝܩܪܐ ܕܐܡ ܬܡܐ. ܘܐܢܐ ܒܝܠܝ ܦܪܣܢ ܐܘܐ ܕܐܟܝ ܐܡܪܝ ܩܕ ܡܚܙܝܢ إنه ܩܕ ܟܠ ܚܕ ܒܩܪ ܓܢܗ ܩܡܘܕܝ ܩܐ ܐܕܒܪ ܡܘܣܐ ܥܒܕ ܠܗ ܩܝܡܬܐ. ܢܩܠܐ ܩܕܡܝܬܐ ܕܐܟܝ ܐܡܪܚ ܐܬܝ ܦܘܩܕ ܠܟܝ إنه ܚܝܐ. ܗܐ، ܠܐ ܒܣ ܚܝܐ، ܐܝܐ ܐܢܐ ܚܫܒܢ ܓܪܓ ܗܘܝܐ، ܝܥܢܝ، ܩܐ ܟܠ ܐܘܡܢܐ ܠܐ ܝܠܗ ܩܝܡܬܐ ܒܣ، ܝܥܢܝ، ܪܒܐ ܡܢܕܝܢ̈ܐ ܡܨܝ ܦܝܫܝ ܥܒܝܕܐ ܘܕܐܟܝ ܐܡܪܝ ܩܢܚ ܡܢܝܗܝ، ܝܥܢܝ ܐܝܬ ܠܗ ܡܨܝܬܐ ܪܒܐ، ܡܦܠܚܐ ܕܐܟܝ ܕܐܡܪ ܗܘܐ ܠܝ ܚܕܐ ܓܗܐ، ܩܘܪܕܝܐ ܡܨܐ ܠܗ ܐܪܒܥܐ ܩܘܪܕܝܐ، ܟܠ ܚܕ، ܚܕ ܡܢ ܐܝܪܢ، ܩܘܪܕܝܐ ܕܐܝܪܢ، ܚܕ ܣܘܪܝܐ، ܚܕ ܥܝܪܩ، ܚܕ ܥܝܪܩ ܘܐܝܪܢ ܘܬܘܪܟܝܐ. ܦܝܫ ܠܗ ܓܘ ܒܝܢܐ ܒܚܫܒܬܝ ܠܐ ܡܬܚܪܐ، ܚܕ ܡܕܝܢܬܐ، ܘܡܫܘܕܪܗ ܩܐܠܝ ܚܕ ܐܓܪܬܐ ܗܘܝܐ ܠܗ ܕܝܕܥܢ. ܝܥܢܝ ܚܕ ܡܫܪܝܢܐ ܠܐ ܝܠܗ ܗܕܐ مشهور، famous، ܦܝܫܐ ܕܝܐ ܓܘ ܐܬܪܐ. ܐܝܢܐ ܥܒܕ ܠܗ ܚܕ ܓܪܐ، ܥܒܕ ܠܗ ܒܫܡܐ ܕܡܠܬܐ ܩܘܪܕܝܘܬܐ ܓܘ ܐܬܪܐ. إنه ܐܚܬܢ ܚܕ ܡܠܬ ܝܘܚ ܡܪܐ، ܩܘܛܩܛܢ ܝܠܗ ܬܘܪܟܝܐ ܘܥܪܒܝܐ ܘܦܪܣܝܐ ܘܐܢܝ ܥܝܪܩܢܝܐ، ܩܘܛܩܛܢ ܝܠܗ ܐܚܬܢ ܝܘܚ ܩܘܪܕܝܘܬܐ، ܝܥܢܝ ܐܘܡܬܐ ܩܘܪܕܝܘܬܐ ܘܦܬܦܬܚ ܓܘ ܐܪܒܥܐ ܡܕܝܢܬ̈ܐ، ܓܘ ܐܪܒܥܐ ܐܬܪ̈ܘܬܐ. ܙܐ ܟܡܐ ܐܘܡܢܐ ܥܒܕ ܠܗ ܟܪ ܓܘ ܒܝܢܐ، ܓܘ ܩܡ ܬܪܥܐ ܒܘܬ ܡܠܬܗ. ܐܝܢܐ ܡܢ ܩܡ ܣܢܕ ܠܗ؟ ܐܝ media، ܡܢ ܣܢܕ ܠܗ؟ ܗܪ ܩܘܪܕܝܐ ܩܡ ܣܢܕܝ ܠܗ ܘܦܪܝܣܐ ܠܗ ܩܐ ܠܗ ܡܢܕܝ ܘܟܠܐ ܠܗ ܡܢܝܗܝ. ܐܘܐ ܩܠܐ ܕܡܘܨܠܐ ܠܗ ܐܢ ܩܘܪܕܝܐ، ܐܢܝ ܩܐ ܓܢܝܗܝ ܒܘܫ ܚܝܠܢ̈ܐ ܝܗܘܘ ܡܢ ܟܠ ܐܢ سياسيين ܘܐܢ ܡܫܠܢ̈ܐ ܕܝܢ، ܫܢ̈ܐ ܕܝܠܗ ܦܠܝܚܐ ܒܕܘܓܠܐ. ܕܘܙܘܬܢ ܡܪܐ. ܦܐ ܐܚܢܢ ܓܪܓ ܡܢ ܐܘܡܢܐ ܫܩܠܚ. ܝܗܒܚ ܫܩܠܚ ܡܢܗ، ܐܝܬ ܠܗ ܚܝܠܐ ܐܘܡܢܐ. ܘܣܗܡܐ ܙܘܕܐ ܩܐ ܢܘܟܪ̈ܝܐ ܡܕܝܚ ܒܘܬ ܙܠܘܡܝܐ ܕܝܢ، ܝܥܢܝ. ܦܘܪܚܐ ܕܪܫܡܐ، ܦܘܪܚܐ ܕܫܥܪ̈ܐ، ܦܘܪܚܐ ܕܙܡܪܐ. ܓܪܓ ܡܗܝܪܝ ܠܗ ܗܘ ܙܡܪ ܠܐ ܡܨܝܐ ܙܡܪ stage ܚܫܘ ܕܪܘܣܝܐ. ܡܨܐ ܬܟܬ ܝܘ ܩܛܝܠܐ ܕܐܙܠ ܡܛܐ ܙܡܪ ܬܡܐ ܒܠܫܢܐ ܕܝܢ ܓܘ ܪܘܣܝܐ. ܝܥܢܝ، ܝܗܒܠ ܫܥܪ̈ܐ ܓܘ ܚܕ ܓܠܘܦܐ ܡܫܪܟ ܓܘ ܚܕ، ܐܢܐ ܗܪ ܝܢ ܐܪܒܥܐ، ܐܢ ܟܡܐ ܫܢ̈ܐ ܟܠܝܢ ܡܫܪܟܬܐ ܓܘ ܐܬܪ̈ܘܬܐ ܐܚܪ̈ܢܐ، ܒܥܝܐ ܙܘܙܐ. ܛܠܒܝ ܠܝ ܟܡܐ ܕܘܟܢ̈ܐ ܩܡ ܛܠܒܝ ܠܝ، ܝܥܢܝ ܒܟܝܕܐ ܝܢܐ ܐܘ ܦܝܫܢ ܩܪܝܡܐ competition، ܚܕ مسابقة، ܠܐ ܝܢ ܡܨܝܐ ܕܐܙܠܢ. ܚܕ ܝܠܐ، ܚܕ شاعر ܦܝܫ ܠܗ ܕܝܗ ܬܡܢܝܐ ܟܬܒ̈ܐ ܒܠܟܐ ܐܝܬ ܠܗ، ܝܘܢܢ ܗܘܡܐ، ܩܡ ܟܕܝ ܠܗ ܠܡܨܪ. ܡܢ 100 ܓܢܬ̈ܐ ܐܘܡܢ̈ܐ، ܝܥܢܝ ܫܥܝܪ̈ܐ، ܡܢ ܥܪܒܝܘܬܐ ܟܠܗ، ܠܐ ܡܨܝ ܕܐܙܠ. ܐܝܢܐ ܚܕ ܐܝܩܪܐ ܩܐܠܢ ܐܝܟ ܕܐܘܐ ܕܐܙܠ ܬܡܐ ܝܢ. ܘܚܕ ܥܒܕܢ ܐܘܡܢ̈ܐ ܘܡܕܐ ܡܢܝ ܐܚܬܢ، ܘܡܙܠܘܡܝܐ ܕܐܠܢ. ܕܐܟܝ ܐܢܐ ܕܐܙܠ ܠܝ ܒܠܓܪܝܐ ܗܕܐ ܗܘܐ ܠܝ ܕܪܝܫܐ ܕܪܫ ܠܝ ܬܡܐ. ܟܪܝܘܬܐ، ܝܥܢܝ، ܚܬܡܢ، ܝܥܢܝ، ܗܠ ܝܬܐ ܠܒܘܩܪܐ ܕܒܥܝܬ ܒܬܪ ܡܢܗ، ܩܐ ܒܘܬ ܟܠ ܐܢܝ ܗܡܙܡܢ̈ܐ ܐܡܝܪܝ ܠܝ، ܒܘܬ ܗܕܐ ܪܒܐ ܩܢܝܬܐ ܝܠܗ، ܠܐ ܐܕܘܪ ܡܘܣܐ ܒܣ، ܟܠ ܐܘܡܢ̈ܐ، ܡܬܐ ܦܪ̈ܝܫܐ ܦܝܫܝ، ܘܟܠ ܕܝܗܒܠ ܩܐ ܕܗܝ ܐܘܡܬܐ ܓܪܓ ܦܐܫ ܡܝܘܩܪܐ، ܘܩܕ ܡܨܐ ܝܗܒܠ. ܠܐ ܐܚܬܢ ܣܦܪܚ، ܡܝܬ، ܘܡܘܬܡܐ ܐܚܬܢ ܕܐܟܝ ܝܠܗ ܥܪܒܝܐ، ܪܒܐ ܫܥܝܪ̈ܐ، ܐܡܪܐ ܝܥܢܝ، ܗܘ ܫܥܪ ܕܡܘܒܝܢ ܠܗ ܬܡܐ ܬܝܘ ܕܪܩܘܒܠܗ ܗܠ ܕܡܡܬܝ ܠܗ. ܐܢ ܡܨܝ ܠܚܡܗ ܩܛܥܝ ܠܗ، ܒܚܪܬܐ ܗܘ ܝܘܡܐ ܕܡܝܬ ܠܗ، ܢܚܠܐ ܡܢܗ ܒܬ ܐܬܝ ܒܝܡܪܝ ܫܥܪ̈ܐ ܓܘ ܕܝܗ، ܘܝܡܪܝ ܚܒܪܢ ܝܗܘܐ. ܘܗܘ ܐܢܫܐ ܪܒܐ ܓܢܒܪܐ ܝܗܘܐ، ܘܗܠܐ ܒܝܗܒܠܝ ܩܢܝ ܡܢ ܡܘܬܗ ܫܝ ܩܢܝ. ܝܥܢܝ، ܫܡܢ. ܐܚܬܢ ܬܪܐ، ܐܚܬܢ ܐܝܫ ܒܐܙܠܐ ܝܘܚ ܠܐܘܪܙ ܥܪܒܝܐ، ܫܡܢ ܝܥܢܝ. ܐܝܢܐ ܐܢ ܐܚܬܢ ܚܕ ܡܠܬ ܗܕܟܐ ܙܠܝܡܐ، ܓܪܓ ܬܚܡܢ ܚܫܐ ܩܐ ܓܢܢ، ܐܢ ܐܢܫ̈ܐ، ܐܘ ܕܐܝܬ ܠܗ ܒܝܗܒܠ ܚܕ ܡܢܕܝ ܓܪܓ ܡܨܚ ܩܢܚ ܡܢܗ، ܡܘܕܝ ܡܨܝܬܗ، ܐܢ ܐܝܬ ܦܝܕܐ، ܚܕܟܐ ܟܫܩܐ ܚܕܟܐ، ܚܕ ܣܪܬܐ ܡܪܕܘܢܝܬܐ، ܘܡܢ ܡܪܝ ܝܘܠܦܢܐ ܘܬܢܘܣܝܢܐ ܓܘ ܚܩܠܬ̈ܐ ܦܪ̈ܝܫܐ ܦܪ̈ܝܫܐ، ܐܢ ܗܘ ܦܪܨܘܦܐ ܒܚܕܡ ܠܗ ܡܠܬܢ ܓܘ ܗܕܟܐ ܚܩܠܐ، ܓܪܓ ܦܐܫ ܣܢܝܕܐ. ܟܠܗ ܙܘܚܘܢ ܬܘ ܣܪܦܝܗܝ ܕܐܢܝ ܪܩܕܘ ܙܡܪܐ ܐܝܬ ܠܝ ܐܝܩܪܐ ܒܐܘܟܝܬܘ ܘܒܗܘ ܝܘܡܐ. ܐܝܢܐ ܒܚܙܝܐ ܝܬܘܢ ܡܘܕܝ ܒܪܝܐ ܡܠܬܢ. ܗܐ، ܡܨܝܬܘܢ ܟܦܫܝܬܘܢ ܠܗ ܐܢ ܐܢܫ̈ܐ ܘܟܠܝܬܘܢ ܚܕ ܟܠܝܬܐ ܕܪܩܘܒܠ ܕܐܢܝ ܚܘܟܡܐ ܕܝܠܗ ܕܪܩܘܒܠ ܡܠܬܢ. ܐܘ ܒܢܝܬܘܢ ܟܦܫܘ ܟܠܗ ܐܬܪ̈ܘܬܐ، ܡܨܝܬܘܢ ܟܠܝܬܘܢ ܠܗ ܟܠܝܬܐ ܘܝܡܪܝܬܘܢ ܐܚܬܢ ܙܠܝܡܐ ܝܘܚ، ܕܐܟܝ ܨܠܐ ܠܘܟܘܢ ܪܩܕܐ ܘܙܡܪܐ. ܐܘܐ ܒܘܩܪܐ ܝܠܗ. ܐܝܬ ܚܕ ܡܢܕܝ ܚܠܛܐ، ܓܪܓ ܕܪܚ، ܩܪܚ ܠܗ ܓܢܢ ܚܕ ܓܗܐ ܡܘܕܝ ܝܘܚ ܥܒܕܐ. ܟܠ ܚܕ ܡܢܢ ܝܡܬܒ ܚܕ ܚܝܨܘ ܬܢ ܥܒܕܢ ܥܒܝܕܐ ܐܕܝܘܡ. ܝܥܢܝ ܐܢܐ ܐܘܠ ܡܛܠܒܝ ܘܐܝܐ ܝܠܗ ܗܝܒܝ، ܝܥܢܝ. ܐܝܢܐ ܗܪ ܠܐ ܝܘܚ ܩܛܠܐ ܗܝܒܝ، ܡܪܐ ܚܕ ܘܒܚܝܠܬܐ ܝܠܗ. ܡܢܐ ܡܘܪܝ ܚܠܝ ܒܣ ܝܥܢܝ ܚܝܬ ܡܝܩܪܐ ܕܢܚܐ. ܐܢܐ ܩܠܝ ܡܡܪܝܢܐ ܪܒܐ ܐܘ ܒܘܩܪܐ ܒܙܘܬܐ ܝܥܢܝ. ܡܝܩܪܐ ܕܢܚܐ، ܒܣܝܡܐ ܪܒܐ، ܪܒܐ ܒܫܪܪܐ ܗܘܡܙܡ ܠܘܟ، ܪܒܐ ܚܒܪ̈ܢܐ ܫܦܝܪ̈ܐ ܐܡܝܪܐ ܠܘܟ، ܐܢܫܐ ܟܡܐ ܕܝܠܗ ܚܝܐ ܠܙܡ ܡܝܩܪܬ ܠܗ، ܘܡܢ ܒܬܪ ܗܕܐ ܐܚܪܢܐ ܡܢ ܒܬܪ ܡܘܬܗ ܐܢ ܘܪܕܐ ܕܠܙܡ ܠܐ ܝܢܐ ܕܐܟܝ ܕܐܡܪܘܟܘܢ، ܕܡܓܕ ܚܒܪ̈ܢܐ ܫܦܝܪ̈ܐ، ܘܐܘܡܢܐ ܡܝܩܘܪܐ ܠܗ ܩܐ ܐܘܡܢܐ، ܐܘܡܢܐ ܡܬܘܝܐ ܠܗ ܩܕܪܐ ܠܐܘܡܢܐ. ܗܘܝܬܘܢ ܛܘܦܣܐ ܐܚܬܘܢ ܒܕܐܢܝ ܚܒܪ̈ܢܐ، ܒܕܐܢܝ ܥܒܘܕܝܬ̈ܐ ܕܥܒܕܝܬܘܢ، ܗܘܝܬܘܢ ܛܘܦܣܐ ܩܐ ܕܐܢܝ ܐܚܪ̈ܢܐ. ܚܙܝ ܘܝܠܦܝ ܘܝܕܥܝ ܩܕ ܐܢܫܐ ܠܙܡ ܡܝܩܪܬ ܠܗ، ܘܐܘܡܬܐ ܐܙܠܐ ܠܩܕܡܐ ܒܫܘܠܢ̈ܐ ܫܦܝܪ̈ܐ. ܚܝܝܬܘܢ ܕܡܓܕ ܪܒܐ. ܡܝܩܪܐ ܕܢܚܐ، ܡܢܕܪܫ ܕܥܪܚ ܥܠ ܚܘܪܙܢ ܘܡܢܕܪܫ ܐܝܬ ܠܝ ܒܘܩܪܐ ܒܘܬ ܦܘܠܚܢ̈ܐ ܕܝܘܟܘܢ. ܟܘܬ ܐܘܡܢܐ، ܟܘܬ ܨܝܪܐ، ܟܘܬ ܟܬܒܐ، ܟܠ ܐܘܡܢ̈ܐ ܕܩܕ ܐܝܬ، ܦܪܫܐ ܝܢܐ ܚܕ ܥܕܢܐ ܚܩܠܐ، ܚܕ ܐܘܪܚܐ ܦܪܫܐ ܝܢܐ ܩܐ ܓܢܝܗܝ، ܦܪܫܐ ܝܢܐ ܐܘܪܚܐ ܕܩܐ ܛܘܦܣܐ ܟܘܡܐ ܘܚܒܪܐ ܒܩܠܡܐ، ܝܢ ܫܝܪܐ، ܝܢ ܦܪܫܐ ܝܢܐ ܫܘܠܢ̈ܐ ܕܟܝܣܐ ܥܒܕܐ ܝܢܐ، ܝܢ ܕܦܪܙܠܐ، ܝܢ ܡܢ ܟܐܦܐ. ܟܡܐ ܕܚܙܝܐ ܠܝ ܐܢܝ ܨܘܪ̈ܝܬܐ ܕܩܕ ܝܢܐ ܓܘ page ܕܝܘܟܘܢ ܝܢ ܥܠ website ܕܝܘܟܘܢ، ܡܢ ܟܠ ܚܩܠܐ ܐܝܬ، ܡܢ ܟܠ ܐܘܪ̈ܚܬܐ ܐܝܬ، ܦܪܙܠܐ ܐܝܬ، ܟܐܦܐ ܐܝܬ، ܪܢܓܐ ܐܝܬ، ܢܟܘܡܐ ܘܚܘܪܐ ܐܝܬ، ܦܪ̈ܝܫܐ ܦܪ̈ܝܫܐ ܐܘܪ̈ܚܬܐ، ܟܠ ܡܦܠܘܚܐ ܝܬܘܢ. ܒܘܩܪܐ ܠܐܟܐ ܒܐܬܝܐ ܝܠܗ، ܕܐܟܝ ܗܕܟܐ ܡܨܐ ܠܘܟ ܩܕ ܐܢܝ ܟܠ ܝܠܦܬ ܠܗܘܢ ܘܟܠ ܡܢܕܝܢ̈ܐ ܡܦܠܚܬ ܠܗܘܢ، ܟܠ ܐܢܝ ܐܘܪ̈ܚܬܐ ܫܦܝܪ̈ܐ ܡܦܠܚܬ ܠܗܘܢ ܓܘ ܕܐܗܐ ܫܘܠܐ ܕܥܒܕܐ ܝܘܬ؟ ܐܚܪܢܐ، ܡܫܪܢ ܒܬܪ ܕܐܢܫܐ ܦܪܩܢ ܒܝܬ ܨܘܒܐ، ܝܥܢܝ ܒܝܬ ܐܘܡܢܘܬܐ. ܠܐ ܝܠܗ ܡܠܝܢܬܐ ܐܢܫܐ ܟܠܐ ܘܕܐܡܪ ܐܢܐ ܡܛܐ ܠܝ ܝܢ ܐܘܡܢܐ ܝܘܢ، ܐܘ ܝܐ ܗܝ ܣܗܕܘܬܐ ܕܝܗܒܝ ܠܗ ܩܐܠܟ ܘܪܩܐ. ܠܐ ܝܠܗ ܡܠܝܢܬܐ، ܠܐ ܝܗܒܐ ܫܘܡ ܡܢܕܝ. ܐܝܐ ܢܘܣܝܢܐ ܒܥܝܐ ܓܪܒܝܬܐ ܒܫܢ̈ܐ ܦܠܚܐ ܘܗܝܡܢܘܬܘܟ ܒܘ ܡܬܘܕܐ، ܝܥܢܝ. ܐܢܐ ܠܐ ܝܘܢ ܒܝܕܥܝܐ ܗܠ ܕܐܟܝ ܝܠܗ ܗܝܟܠܐ ܡܛܝܐ ܝܥܢܝ، ܒܣ ܝܕܥܢ ܒܓܢܝ ܗܘܢܫ ܗܠܐ ܐܝܬ ܠܝ ܚܕ ܡܢܕܝ ܕܐܡܪܢ. ܐܢܐ ܥܒܝܪܐ ܝܠܗ ܚܝܘܬܝ ܐܘܡܢܘܬܐ، ܥܒܝܪܐ ܝܠܗ ܓܘ ܪܒܐ ܡܫܩܠܐ، ܝܢ ܬܗܪ̈ܐ ܬܗܪ̈ܐ، ܥܕܢܬܐ ܟܠܝܢ ܠܐܟܐ ܓܘܝܓܢ ܒܬܪ ܟܡܐ ܫܢ̈ܐ ܦܠܝܚܢ ܚܕ ܡܢܕܝ ܐܚܪܢܐ، ܒܥܝܢ ܚܕܟܬܢ ܓܢܝ. ܝܥܢܝ ܐܝܬ ܚܕܟܡܐ ܡܨܝܬ̈ܐ، ܒܠܟܐ ܫܒܩ ܠܗ ܐܢܫܐ ܓܫܩ ܠܡܘܕܝ ܩܘܕܡܐ، ܡܘܕܝ ܒܬܪ ܟܡܐ ܝܘܡܢ̈ܐ، ܡܘܕܝ ܒܬܪ ܕܗܘ ܦܘܠܚܢܐ. ܝܥܢܝ ܡܐܟ ܚܕ ܒܢܝܢܐ ܒܢܬ ܠܗ ܗܪ ܒܢܬ ܒܪܝܫܗ. ܝܥܢܝ ܒܐܬܝܐ ܝܠܗ ܠܐ ܕܐܝ ܒܓܘ ܐܢܫܐ، ܒܐܬܝܐ ܝܠܗ ܗܘ ܒܢܝܢܐ. ܒܘܬ ܗܕܟ ܚܕ ܦܘܠܚܢܐ ܒܛܠܒܐ ܝܠܗ ܗܘܐ ܡܢ ܟܐܦܐ. ܘܚܕ ܦܘܠܚܢܐ ܒܛܠܒܐ ܝܠܗ ܡܢ ܐܘܡܢܐ، ܒܓܪܫܐ ܝܠܗ ܕܗܘܐ ܡܢ ܩܝܣܐ، ܒܘܫ ܪܟܝܟܐ. ܘܚܕ ܒܛܠܒܐ ܝܠܗ ܕܗܘܐ ܡܢ ܢܚܫܐ ܝܢ bronze. ܘܐܝܬ ܚܕ ܦܘܠܚܢܐ ܒܥܝܐ ܝܠܗ ܩܡ ܬܪܥܐ ܝܢ ܘܕܪ. ܗܐ. ܝܢ ܚܕ ܦܘܠܚܢܐ ܒܥܝܐ ܝܠܗ ܛܠܒܐ ܝܠܗ ܕܗܘܐ ܪܫܝܡܐ ܒܘܬ ܪܢܓܐ ܝܢ ܓܘܢܐ. ܗܐ. ܐܕܝܐ ܛܠܒܚ ܡܢ ܡܝܩܪܐ ܦܪܕܪܝܟ ܩܕ ܡܪܝ ܝܠܗ ܥܡܢ ܓܘ ܚܘܪܙܢ، ܦܪܕܪܝܟ ܕܘܡܢ ܩܕ ܝܠܗ ܗܝܪܢܢ ܘܕܐܟܝ ܕܐܢܐ ܐܡܪܢ ܝܠܗ ܕܝܪܟܬܘܪܢ، ܣܒܒ ܐܗܐ ܚܘܪܙܐ ܒܐܬܝܐ ܝܠܗ ܥܠ ܐܝܬܘܬܐ. ܡܝܩܪܐ ܦܪܕ، ܛܠܒܢ ܡܢܘܟ ܡܚܙܬ ܠܗ ܨܘܪܬܐ ܝܠܗ ܘܬܡܐ ܝܢܐ ܪܒܐ ܐܝܕܬ̈ܐ، ܘܛܠܒܚ ܡܢ ܡܝܩܪܐ ܕܢܚܐ ܦܫܩ ܠܗ ܐܗܐ ܨܘܪܬܐ، ܢܝܫܘܟ ܡܘܕܝ ܝܗܘܐ، ܬܚܡܢܝܬܘܟ ܡܘܕܝ ܝܗܘܐ، ܩܕ ܐܗܐ ܦܘܠܚܢܐ ܫܦܝܪܐ ܥܒܕ ܠܘܟ. ܡܝܩܪܐ ܦܪܕ، ܐܢ ܨܘܪܬܐ ܡܚܙܬ ܠܗ، ܝܠܗ ܩܢܐ ܒܛܝܪܐ، ܒܣܝܡܐ ܪܒܐ. ܗܠܒܬ ܐܘܐ ܦܘܠܚܢܐ ܥܒܝܕܘܢ ܐܢ ܟܡܐ ܫܢ̈ܐ ܘܬܢܝ ܠܝ ܟܡܐ ܓܗ̈ܐ ܠFacebook ܘܥܕܢܐ ܕܝܠܗ genocide ܐܬܘܪܐ ܕܡܠܬܢ ܝܥܢܝ. ܐܝܢܐ ܡܠܬܢ ܦܝܕܐ ܝܠܗ ܠܗܘ ܫܟܠܐ، ܝܥܢܝ ܒܠܟܐ ܚܕ like ܕܥܒܕܝ ܠܗ ܚܕ 10 ܓܗ̈ܐ، 15 ܓܗ̈ܐ ܢܬܐ ܠܐ ܙܘܕܐ، ܘܦܝܕܐ ܝܠܗ ܘܒܐܙܠܐ ܝܠܗ. ܐܢܐ ܚܫܒܢ ܗܘܐ ܒܠܟܐ ܐܘ ܦܘܠܚܢܐ ܝܥܒܕܝ ܠܗ poster، ܝܥܢܝ ܘܟܬܒܝ genocide ܕܐܘܡܬܢ. ܐܘܐ ܝܠܗ ܚܒܪܐ ܒܚܙܝܐ ܝܬ ܚܒܪܢ ܣܘܪܬ ܝܠܗ ܐܬܘܪ، ܐܬܘܪ. ܐܝܐ ܩܢܐ ܕܐܬܘܪ ܝܠܗ. ܚܒܪܢ ܩܢܐ ܝܠܗ ܡܛܘܪܣܬܐ، ܡܣܡ ܒܠܐ ܠܟܬܒܘܬܐ ܝܠܗ ܐܝܟ ܩܢܐ. ܩܢܐ ܕܐܬܘܪ ܝܠܗ. ܘܐܢܐ ܙܐܝ ܝܘܚ ܐܚܬܢ ܓܘ ܒܢܘܢ̈ܐ ܕܝܗ، ܡܩܘܘܚܚ ܦܬܝܚ ܦܘܡܢ. ܠܐ ܡܕܐ ܟܦܝܢܚ، ܨܝܚ، ܝܢ ܒܥܝܚ ܡܗܝܪܝܬܐ، ܡܢ ܡܢܝ ܠܐ ܡܕܐ ܒܪܘܝܐ، ܡܝܟܐ ܡܢ ܡܢܝ ܠܐ ܡܕܐ. ܐܘܚ ܬܠܝܐ ܠܗܘܐ، ܐܘܐ ܐܝܟ ܪܡܙܐ ܝܠܗ. ܘܒܝܕ ܐܢܐ ܒܚܙܝܐ ܝܬܘܢ ܘܚܫܐ ܐܠܬܚ ܘܚܫܟܐ. ܒܚܙܝܐ ܝܬܘܢ ܟܠ ܐܢ، ܘܒܢܛܪܐ ܝܠܗ ܐܬܘܬ̈ܐ ܕܐܬܘܪ، ܚܒܪܢ ܐܬܘܬ̈ܐ ܕܝܘܡ ܒܢܛܪܐ ܠܦܘܡܐ ܕܓܠܠܝܐ، ܝܥܢܝ ܐܢ ܘܚܫܐ. ܒܘܬ ܗܕܐ ܡܥܢܝܐ ܕܚܒܪܐ ܒܐܙܠܐ ܝܘܚ ܠܦܪܩܬܐ. ܝܥܢܝ ܒܐܙܠܐ ܝܘܚ ܠܦܪܩܬܐ. ܓܘ ܦܘܡܐ ܝܙܚ ܠܚܘܫܟܐ. ܝܙܚ ܦܘܡܐ ܕܐܢ ܓܠܠܝܐ ܝܢ ܐܢ ܚܝܘܢ̈ܐ ܘܚܫܐ. ܒܘܬ ܗܕܐ ܒܥܝܐ ܡܢܢ ܚܕ ܟܠܝܬܐ. ܐܘܐ ܡܥܢܝܐ ܕܝܗ. ܐܝܢܐ ܐܚܬܢ ܝܘܚ ܠܐ ܝܘܚ ܗܘܐ ܪܗܬ ܐܝ ܡܠܬ. ܝܥܢܝ ܠܐ ܝܠܗ ܪܗܬ. ܓܘ ܙܠܘܡܝܐ ܝܠܗ ܝܥܢܝ. ܓܘ ܢܘܪܐ ܝܠܗ. ܗܕܟܐ ܒܥܝܢ ܕܐܡܪܢ. ܐܚܟܝ ܐܝܐ ܐܓܪܬܐ ܕܝܗ ܡܘ ܦܘܠܚܢܐ. ܐܝܢܐ ܒܚܫܒܬܝ ܝܦܐ ܕܗܘ ܦܘܠܚܢܐ ܗܕܟܐ. ܠܐ ܡܓܫܩܝ ܒܝܗ. ܗܐ. ܐܝܢܐ ܪܒܐ ܓܗ̈ܐ ܕܐܡܪܝ ܠܝ، ܕܘܬ ܚܕ ܡܢܕܝ ܒܘܬ ܐܬܘܪ̈ܝܐ. ܠܐ ܡܕܐ ܡܘܕܝ ܚܡܐ ܒܥܝܢ ܕܥܒܕܢ ܒܘܬ ܐܬܘܪ̈ܝܐ. ܡܘܕܝ ܐܬܘܪܝܘܬܐ ܒܥܝܬ ܐܢܬ. ܐܢܐ ܠܐ ܡܕܐ. ܒܣܝܡܐ ܪܒܐ. ܒܣܝܡܐ ܪܒܐ. ܘܡܢܕܪܫ ܚܕܐ ܨܘܪܬܐ ܐܚܪܬܐ ܛܠܒܚ ܡܢ ܡܝܩܪܐ ܦܪܝܕ، ܝܠܗ ܣܘܣܐ، ܝܠܗ ܠܡܣܘ، ܝܢܐ ܟܬܘ̈ܐ، ܘܗܝ، ܒܣܝܡܐ ܪܒܐ، ܡܝܩܪܐ ܕܢܚܐ ܦܩܕܘܢ ܐܗܐ ܫܟܠܐ، ܦܫܩܘܢ ܠܩܬܢ، ܡܦܪܡܘܢ ܠܗ ܬܚܡܢܬܘܟܘܢ. ܐܘܐ ܫܟܠܐ ܦܝܫܐ ܝܠܗ ܛܠܝܒܬܐ ܡܢܝ ܓܘ ܚܕ ܝܬܒܬܐ ܝܬܝܒܚ ܗܘܐ ܐܢܐ ܘܚܕ ܦܪܨܘܦܐ، ܐܡܝܪܗ ܝܐ ܪܒܝ ܕܥܒܕ ܠܢ ܚܕ ܡܢܕܝ، ܝܥܢܝ ܗܡܙܘܡܐ ܚܕ ܒܬ ܡܪܐ ܕܡܠܬܢ ܗܕܟܐ ܡܢܕܝ. ܐܝܟ ܐܝܢܐ ܝܬܝܒܐ ܝܠܗ ܗܘ ܦܪܨܘܦܐ ܝܠܗ ܝܬܝܒܐ ܩܡ ܬܪܥܐ، ܡܐܟ ܕܝܢ ܝܬܝܒܐ ܗܕܝܐ. ܐܡܪܐ ܝܠܗ ܚܕ ܡܢܕܝ، ܝܥܢܝ ܡܕܥܪ ܠܝ ܠܐܬܪܐ، ܡܪܥܫ ܠܝ ܒܘܬ ܡܘܕܝ ܠܐܬܪܐ، ܐܢܐ ܠܐ ܝܘܢ ܒܚܝܐ ܚܝ̈ܐ ܠܐܟܐ ܓܘ ܘܕܪ ܕܐܬܪܐ. ܡܘܕܝ ܒܚܫܒܐ ܡܨܬ ܥܒܕܬ، ܘܪܒܐ ܙܝܕ ܠܗ، ܗܘܡܙܡ ܠܗ ܪܒܐ ܗܡܙܡܢ̈ܐ ܒܘܬ ܟܟܚܐ ܘܓܘܢܓܪܐ ܘܙܘܙ̈ܐ ܕܝܠܗ ܓܘ ܐܬܪܐ ܕܢܘܟܪ̈ܝܐ، إنه ܗܘ ܟܠܗ ܗܘܢܗ ܘܚܝܠܗ ܘܟܠܗ ܝܠܗ ܬܡܪ ܕܒܚܝܐ ܓܘ ܐܬܪܐ، ܘܐܝܢܐ ܗܘ ܦܓܪܗ ܓܘ ܩܡ ܬܪܥܐ. ܐܡܝܪܝ ܪܒܐ ܙܚܡܬ ܡܨܢ ܕܥܒܕܢ ܠܗ ܟܠܗ ܡܢܕܝܢ̈ܐ ܕܐܡܝܪܝ ܠܘܟ ܓܘ ܚܕ ܠܘܚܐ. ܐܡܝܪܗ ܠܐ، ܠܐ ܡܨܬ ܐܬܝ. ܐܝܓܗ ܓܘܪܒ ܠܝ ܕܥܒܕܢ ܗܘ ܒܢܝܢܐ ܕܝܢ، ܘܓܘܪܒ ܠܝ ܘܪܕܐ ܝܠܗ ܘܩܝܡܝܬܐ ܕܝܢ ܝܠܗ ܠܚܕ ܓܒܐ. ܗܘ ܣܘܣܐ ܝܘܢ ܐܢܐ، ܝܘܢ ܗܘ ܚܒܪܐ ܕܝܠܗ ܓܫܘܩܐ ܠܐܢ ܟܬܘ̈ܐ، ܝܠܗ ܐܝܟ ܕܡܝܐ ܠܘܪܕܐ. ܐܝܢܐ ܒܗܝ ܥܕܢܐ ܕܫܘܪܐ، ܫܘܪܐ ܩܡܘ ܠܐ ܡܨܦܝܕ ܠܗ. ܫܘܪܐ ܝܠܗ ܠܐ ܡܨܦܝܕ. ܗܐ، ܟܠܝܐ ܝܠܗ. ܣܘܣܢ ܟܠܝܐ ܝܠܗ. ܣܘܣܐ ܝܘܚ ܐܚܬܢ ܘܚܕ ܟܠܝܐ. ܐܝܢܐ ܡܪܓܐ ܘܫܝܡܢ̈ܐ ܝܠܗ ܒܪܚܨܐ. ܒܠܟܐ ܝܠܗ ܐܢܝ ܣܘܢܝܬ̈ܐ ܘܕܝܪܐ. ܗܕܟܐ ܝܠܗ ܗܝܡܢܘܬܝ، ܗܕܟܐ ܒܚܫܒܐ. ܒܣܝܡܐ ܪܒܐ. ܒܣܝܡܐ ܪܒܐ. ܘܚܕܐ ܨܘܪܬܐ ܕܐ ܛܠܒܚ ܡܢ ܡܝܩܪܐ ܦܪܝܕܪܝܟ، ܐܝܢܐ ܬܪܝ، ܝܠܗ bronze ܘܝܠܗ ܓܦܣ ܚܘܪܐ، ܐܪܒܥܐ ܦܪ̈ܨܘܦܐ ܟܦܝܫܐ ܥܠ ܚܕ ܩܝܡܬܐ، ܝܠܗ ܡܪܝ ܫܡܥܘܢ، ܝܠܗ ܐܓܐ ܦܛܪܘܣ، ܒܚܫܒܢ ܚܕ ܡܢܝܗܝ ܝܠܗ ܦܪܝܕܘܢ ܐܬܘܪܝܐ، ܗܘܕܡܝ ܠܝ ܥܠܘܗ ܐܢ ܠܐ ܝܘܢ ܒܚܠܛܐ. ܡܝܩܪܐ ܦܪܝܕ، ܒܣܝܡܐ ܪܒܐ. ܩܡܘ ܐܢܝ ܟܦܝܫܐ ܟܠܗ ܥܠ ܚܕ ܩܝܡܬܐ؟ ܗܠܒܬ ܐܝܬܠܢ ܪܒܐ ܦܪ̈ܨܘܦܐ ܕܩܪܐ ܕܦܝܫܝ ܥܒܝܕܐ ܩܝܡܝܬܐ. ܐܝܢܐ ܐܢܐ ܡܘܕܡܝ ܠܝ ܐܢܝ ܐܝ ܚܝܠ ܠܐܢܝ ܕܝܠܗ ܓܘ ܐܡܪܝܟܐ ܥܒܝܕܐ ܠܟܐܦܐ، ܠܓܘ ܛܘܪܐ ܢܩܝܪܐ. ܬܟܪܬ ܗܘܐ ܠܢ ܚܕ ܫܘܦܐ، ܚܕ ܛܘܪܐ، ܝܥܢܝ ܡܨܢ ܐܢܐ ܝܙܢ ܢܩܪܢ ܦܪ̈ܨܘܦܐ ܪܒܐ ܦܝܫܐ ܕܝ ܓܘ ܡܠܬܢ ܐܝܟ ܛܘܦܣܐ ܘܪܡܙܐ ܩܕ ܬܗܘܝ ܩܡ ܥܝܢܢ ܟܠ ܥܕܢܐ ܘܓܘ ܗܘܢܢ. ܒܘܬ ܗܕܐ ܥܒܕ ܠܝ ܡܪܝ ܐܝܫܐ ܫܡܥܘܢ ܣܗܕܐ، ܐܕܒܥܝ ܕܐܡܪ ܠܗ ܣܗܕܐ ܕܟܝܦܘ ܐܝܟ ܒܥܝ، ܠܐ ܐܡܪ ܟܝܦܘ ܠܐ، ܐܝܢܐ ܐܬ ܩܛܠܝ ܠܗ ܐܢܫ̈ܐ ܐܚܪ̈ܢܐ ܘܩܛܠܚ ܠܗ ܐܚܬܢ ܝܠܗ ܣܗܕܐ. ܗܐ. ܐܢܐ ܗܘ ܡܢܕܝ، ܗܐ، ܠܐ ܝܠܗ ܐܝܟ ܐܕܝܘܡ ܒܝܡܪܢ ܣܗܕܐ ܘܩܘܕܡܐ ܠܐ ܝܠܗ ܣܗܕܐ ܐܝܟ ܒܥܝ، ܝܥܢܝ ܡܐܟ ܛܘܠܬܐ ܝܠܗ ܥܒܕܘ، ܐܝܟ ܙܒܢܐ ܕܐܟܝ ܫܚܠܦ ܫܚܠܦܢ ܠܐ، ܐܘܐ ܝܠܗ ܣܗܕܐ. ܘܓܢܒܪܐ ܕܐܘܡܬܐ ܝܠܗ، ܘܦܠܚܐ ܝܠܗ. ܘܒܬܪ ܡܢܗ ܝܠܗ ܡܪܝ ܒܢܝܡܝܢ ܐܦ ܗܘ ܗܪ ܗܕܐ، ܘܗܪ ܗܕܐ ܫܫܠܬܐ ܝܠܗ. ܗܐ، ܘܠܝ ܦܪܩܐ، ܘܒܐܬܝܐ ܝܠܗ ܠܡܪܝ ܒܢܝܡܝܢ، ܘܒܐܬܝܐ ܝܠܗ ܠܡܪܝ ܦܛܪܘܣ، ܘܡܪܝ ܦܪܝܕܘܢ ܐܬܘܪܝܐ، ܘܫܫܠܬܐ ܘܐܝܬ ܪܒܐ ܐܚܪ̈ܢܐ. ܐܝܢܐ ܐܢܐ ܒܥܝ ܠܝ ܒܣ ܟܪܝܘܬܐ ܐܢ ܐܪܒܥܐ ܝܥܒܕܢ ܠܗܘܢ. ܒܚܠܡܢ ܐܢ ܦܝܫܝ ܡܘܬܒܐ ܒܕܪܘܫܬܐ ܓܘܪܬܐ ܕܥܒܕܢ ܠܗ. ܚܕ ܩܝܡܬܐ ܠܒܕܪ. ܘܐܢ ܗܘܝܐ ܗܘܐ ܓܘ ܐܬܪܐ ܝܡܐ ܐܝܐ ܒܨܦܝܝ ܗܘܐ. ܘܐܝܟܐ ܕܗܘܝܐ ܐܢܐ ممكن ܗܙܪ ܥܒܕܢ ܠܗ ܐܝܟ ܕܐܢܝ ܘܚܕ ܡܢܕܝ ܐܚܪܢܐ. ܐܝܐ ܝܠܗ ܗܝܡܢܘܬܝ. ܪܒܐ ܫܦܝܪܬܐ ܬܚܡܢܬܐ ܝܠܗ، ܪܒܐ ܫܦܝܪܬܐ. ܕܡܓܕ ܚܝܬ ܩܐ ܕܐܢܝ ܫܘܠܢ̈ܐ ܫܦܝܪ̈ܐ ܥܒܕܐ ܝܘܬ. ܐܝܬܠܝ ܐܝܩܪܐ. ܘܗܡܘܢܐ ܝܘܢ ܚܘܪܙܐ ܕܝܢ ܪܒܐ ܡܢ ܒܢܝ̈ ܐܘܡܬܢ ܒܬ ܚܙܝ ܠܗ ܘܒܬ ܬܚܡܢܝ ܘܒܬ ܥܒܕܝ ܚܕ ܡܢܕܝ ܘܐܝܐ ܕܚܕ ܩܝܘܡܬܐ، ܐܝܐ ܕܚܕ ܠܘܚܐ، ܗܘܐ ܓܘ ܫܘܬܦܘܝܬܢ، ܓܘ ܥܘܡܪ̈ܢܢ، ܗܘܐ ܟܠ ܓܘܝܕܐ ܐܝܐ ܕܚܕ ܒܝܕ ܐܢܝ ܛܘܪܣܐ ܒܝܕ ܐܢܝ ܠܘܚ̈ܐ ܕܩܕ ܝܢܐ ܓܒܪ̈ܐ ܕܐܘܡܬܢ ܘܬܚܪܚ ܠܗܘܢ ܘܢܛܪܚ ܠܗܘܢ ܘܚܡܚ ܠܗܘܢ، ܐܗܐ ܝܠܗ ܬܫܥܝܬܐ ܕܝܢ. ܗܘܝܬ ܒܣܝܡܐ ܩܐ ܕܐܗܐ ܫܘܠܐ ܫܦܝܪܐ ܕܥܒܕܐ ܝܘܬ. ܕܡܓܕ ܗܘܝܬ ܪܒܐ ܒܣܝܡܐ. ܡܝܩܪܐ ܕܢܚܐ. ܘܚܕܐ ܐܢܐ ܨܘܪܬܐ ܪܒܐ ܣܘܕܢܬܐ ܐܢܐ ܡܘܚܒܐ ܠܝ، ܝܠܗ ܨܝܕܐ ܕܐܪܝܐ، ܚܘܪܬܐ ܘܟܘܡܬܐ. ܪܒܐ ܣܘܕܢܬܐ، ܗܝ، ܘܡܢܕܪܫ ܚܕܐ ܐܘܪܚܐ ܦܪܝܫܬܐ، ܩܕ ܠܐ ܝܢܐ ܒܕܒܩܐ ܐܢܝ ܐܘܪ̈ܚܬܐ ܕܩܕ ܐܘܡܢܐ ܥܒܕܐ ܝܠܗ ܒܚܕ style ܦܪܫܐ ܝܠܗ ܩܐ ܓܢܗ. ܐܝܐ ܡܐܝܟܐ ܐܬܐ ܠܗ، ܐܝܐ ܡܢ ܥܘܡܩܐ ܕܠܒܘܟ ܗܘܝܐ ܛܠܝܒܘܢܐ ܡܢܘܟ، ܕܡܓܕ ܪܒܐ ܣܘܕܢܬܐ ܝܠܗ. ܐܝܐ ܦܝܫܬܐ ܝܠܗ ܛܠܝܒܬܐ ܡܢ ܟܡܐ ܫܢ̈ܐ ܡܢ ܚܕ ܨܝܪܐ ܝܢ ܚܕ ܡܓܪܫܢܐ ܫܟܠ̈ܐ، ܝܥܢܝ ܡܗܝܪܐ ܝܠܗ ܐܘܐ ܗܐ. ܐܡܝܪܗ ܐܢܐ ܒܥܝܢ ܟܘܡܬܐ، ܠܐ ܒܥܝܢ، ܗܐ، graphic ܒܥܝܢ، ܟܘܡܬܐ ܒܥܝܢ. ܝܥܢܝ ܡܘܚܙܐ ܠܗ ܚܕ ܠܘܚܐ ܒܝܝ، ܝܡܪܝ ܠܗ مستشرقين، ܐܢܝ ܕܝܠܗ ܡܢ Europe، ܐܬܝܐ، ܓܪܝܫܐ ܫܟܠܐ ܕܐܬܪܐ ܕMiddle East، ܝܥܢܝ ܡܕܢܚܐ، ܘܙܝܠܐ، ܝܡܪܝ ܠܗ مستشرقين، ܝܥܢܝ ܐܬܝܐ ܠܡܕܢܚܐ. ܗܝܓܗ ܫܩܠ ܠܝ ܡܢ ܚܕܟܡܐ ܡܢܕܝܢ̈ܐ ܡܢ ܬܡܐ، ܘܚܕܟܡܐ ܡܢܕܝܢ̈ܐ ܚܒܝܛܝ ܠܝ ܦܘܚܕܐ، ܦܠܛ ܠܝ ܒܗܘ ܡܢܕܝ، ܩܕ ܡܣܒܝܢ ܚܝܠܐ ܕܗܘ ܦܪܨܘܦܐ، ܗܐ. ܐܝܢܐ ܗܘ ܒܥܕܢܐ ܗܘ ܒܥܐ ܝܠܗ ܐܪܝܐ ܘܒܥܐ، ܝܥܢܝ ܥܪܒܢ ܘܣܘܣܘܬܐ ܘܐܝܢܐ ܓܘܗ ܚܕ ܠܐ ܗܘܝ ܫܬܝܩܐ ܘܫܠܝܐ، ܒܥܐ ܝܠܗ ܓܘܓܐ. ܒܥܐ ܝܠܗ ܒܘܒܨܠܐ ܓܘܓܐ ܪܒܐ، ܝܥܢܝ ܚܝܠܢܐ ܗܘܝ. ܓܘܪܒ ܠܝ ܡܣܒܚ ܝܠܗ. ܡܝܩܪܐ ܕܢܚܐ، ܒܚܘܫܒܐ ܕܝܘܟ، ܐܗܐ website ܩܕ ܝܠܗ website ܕܐܘܡܢ̈ܐ ܕܐܘܡܬܐ ܐܬܘܪܝܬܐ، ܚܕ ܗܕܟܐ ܫܡܐ ܗܘܝ ܠܗ، ܘܟܠ ܐܘܡܢ̈ܐ ܗܘܝ ܟܦܝܫܐ ܓܘ ܕܐܝܐ website، ܘܗܘܝ photo album ܕܟܠ ܦܘܠܚܢ̈ܐ ܕܩܕ ܥܒܕܐ ܝܢܐ. ܝܕܥܢ ܟܠ ܚܕ ܐܝܬܠܗܘܢ ܕܓܢܗ، ܥܒܕܐ ܝܢܐ ܚܕ page ܩܐ ܓܢܗ ܘܡܨܠܘܝܐ ܝܢܐ photo album. ܐܝܢܐ ܗܘܝܐ ܚܕ website ܩܐ ܟܠ ܩܕ ܝܢܐ ܕܐܘܡܬܐ ܐܬܘܪܝܬܐ. ܟܡܐ ܐܢܢܩܝܬܐ ܝܠܗ ܚܕ ܗܕܟܐ website ܗܘܝܐ، ܘܠܙܡ ܝܠܗ ܗܘܝܐ ܝܢ ܠܐ، ܘܐܝ ܨܘܪܬ ܕܗܘܝ ܠܘܟܘܢ ܐܚܬܘܢ ܟܠ ܐܘܡܢ̈ܐ، ܡܘ ܡܨܝܬܘܢ ܥܒܕܝܬܘܢ ܐܢ ܟܦܫܝܬܘܢ ܟܠܘܟܘܢ ܡܘܕܠܐ؟ ܗܠܒܬ ܚܕ ܡܢܕܝ ܪܒܐ ܨܦܝܝ ܝܠܗ، ܝܥܢܝ، ܚܒܪܐ ܗܘܝܬܐ ܠܗ ܚܘܫܡܐ ܕܚܘܝܕܐ، ܐܘܐ ܚܕ ܚܘܠܡܐ ܝܠܗ ܗܠܒܬ، ܝܥܢܝ. ܐܝܢܐ ܒܥܝܐ ܐܢܫ̈ܐ، ܝܥܢܝ، ܐܘܐ ܫܘܠܝܗܝ ܝܕܥܝ ܡܪܝ ܙܝ، ܘܕܐܟܝ ܟܦܫܝ ܠܗ ܠܚܕܕܐ ܐܢܫ̈ܐ، ܣܒܒ ܗܠܒܬ، ܡܚܝܡܬ ܚܫܘ ܕܣܬ ܡܘܣܝܩܪ̈ܐ، ܠܐ ܗܘܝܐ ܟܘܬ، ܝܥܢܝ، ܚܕ ܗܝܟ ܝܘܬ ܡܚܝܡܪܝ ܬܢ ܬܢ ܗܕܟܐ ܕܒܩ ܠܗ ܒܐܝܕܗ، ܡܬܚ ܠܗ ܒܪܝܙ ܚܕ ܐܝܬ ܠܗ ܝܗܒ note، ܘܐܝܬ ܠܗ، ܝܡܠܚܡ، ܝܥܢܝ، موسيقى ܘܝܥܒܕ ܗܢܐ، ܠܐ ܟܘܬ ܚܕ ܐܝܬ ܠܗ ܫܘܦܐ. ܝܥܢܝ، ܐܝܬ ܚܕ ܐܢܫܐ ܡܢܝ ܝܠܗ ܥܒܕ ܡܪܝܙ ܠܗ ܐܢܝ. ܠܐ ܚܕ ܐܢܫܐ، ܚܕ ܐܝܣܪܬܐ ܕܡܪܝܙ ܠܗ، ܓܒܝܐ ܦܪܨܘܦܐ ܐܢܝ، ܚܫܚܝ ܬܘܪܝ ܠܐܟܐ. ܐܢܐ ܗܡܙܘܡܐ ܝܘܢ، ܐܢ ܐܢܫ̈ܐ ܕܝܠܗ ܬܦ ܣܝܩܐ ܠܥܠ ܩܐ ܡܢܕܪܫ ܩܕ ܡܚܙܝ ܩܐ ܢܘܟܪ̈ܝܐ ܘܩܐ ܡܠܬܢ. ܕܐܟܝ ܐܡܪܚ ܟܠ ܥܕܢܐ، ܟܠܢ ܛܠܚ ܓܘܬܐ، ܐܝܢܐ ܟܠ ܡܠܬ ܒܥܝܐ ܐܢܫ̈ܐ ܕܗܘܝ ܠܗ ܛܠܢ̈ܐ ܪ̈ܫܝܐ ܥܠ ܝܐܙܠܝ ܩܐ ܢܘܟܪ̈ܝܐ ܡܚܙܝ ܓܢܗ. ܐܢ ܙܡܪܐ ܗܕܐ، ܐܢ ܟܘ ܚܛܝ. ܐܝܢܐ ܐܘ ܡܢܕܝ ܪܒܐ ܨܦܝܝ ܝܠܗ، ܐܝ ܚܝܠܐ ܪܒܐ ܨܦܝܝ ܝܠܗ ܐܢ ܕܪܝܫܐ ܠܟ، ܘܒܛܠܒܐ ܝܢܐ ܦܘܪܚܐ ܕܝܟ ܐܢ ܐܘ ܡܢܕܝ ܗܘܐ، ܐܝܢܐ ܒܥܝܐ ܡܢܝ ܬܓܒܪ ܐܝܐ، ܘܡܘܕܝ ܫܪܛܐ ܡܬܝ. ܝܥܢܝ ܠܐ ܗܘܝܐ ܬܒܪ ܒܪܘܢܝ ܫܓܘ، ܘܐܘ ܐܚܪܢܐ ܟܠ ܕܐܟܝ ܬܗܘܝܐ، ܗܪ ܡܘܡܬܐ ܒܣ ܚܕ ܡܢܕܝܢܐ، ܠܐ. ܝܥܢܝ ܚܕܟܡܐ ܐܢܫ̈ܐ ܐܝܬ ܠܗ ܢܘܣܝܢܐ ܒܢ ܩܨܝܬܐ. ܩܒܘܠܐ؟ ܩܕ ܬܗܘܝܐ ܟܠ ܒܥܝ ܬܒܪ ܢܘܟܪܝܐ، ܬܒܪ ܒܚܕ ܡܢܕܝ ܒܘܬ Assyrian، ܒܘܬ ܐܬܘܪ̈ܝܐ، ܓܪܓ ܬܐܡܪ wow. ܚܙܝ. ܗܪ ܗܘ ܚܒܪܐ Assyrian. ܗܘ ܚܒܪܐ Assyrian ܐܦ ܐܢܢܩܝܐ ܚܒܪܐ. ܐܢ ܚܙܐ ܐܝ ܡܠܬ ܐܝܬ ܝܠܗ. ܗܐ، ܩܡܛܐ ܝܠܗ ܒܘܬ ܬܫܥܝܬܐ، ܐܝ ܡܠܬ ܡܬܡܐ ܝܠܗ ܐܬܝܬܐ، ܐܝܢܐ ܗܘܠܗ ܥܒܕܐ ܐܕܝܘܡ ܚܕ ܡܢܕܝ ܐܚܪܢܐ. ܝܥܢܝ ܚܕ ܡܢܕܝ creative ܬܐܡܪܝ، ܚܕ ܡܢܕܝ ܚܕܬܐ، ܡܒܪܘܝܐ ܡܢ ܚܕ ܡܢܕܝ ܚܕܬܐ. ܐܝܬܠܢ ܚܠܬ، ܡܨܚ ܬܘܕܝ ܚܕ ܡܢܕܝ ܚܕܬܐ، ܐܚܬܢ ܒܢܘܢ̈ܐ ܕܐܢ ܐܢܫ̈ܐ ܝܘܚ، ܕܐܟܝ ܡܙܒܛܚ؟ ܡܙܒܛܚ ܒܦܘܠܚܢܢ. ܠܐ ܝܠܗ ܐܢ ܐܢܐ ܫܩܠܢ، ܚܫܘ ܚܕ لوحة ܕܦܝܟասܘ ܒܪܣܡܢܗ، ܘܐܦ ܐܢܐ ܬܘܪܢ ܓܘ ܕܗܝ ܩܨܬ. ܠܐ ܝܠܗ ܗܕܐ ܝܥܢܝ. ܝܢ ܚܕ ܡܝܟܠ ܐܢܓܠܘ، ܝܢ ܐܘܡܢ̈ܐ ܐܚܪ̈ܢܐ، ܫܩܠܢܗ ܘܪܫܡܢܗ ܘܡܬܢܗ. ܓܪܓ ܬܗܘܝ ܓܘ ܕܗܝ ܚܩܠܐ ܐܢ ܐܢܫ̈ܐ ܕܝܠܗ ܗܘܝܐ ܡܢ ܗܘܢܐ ܕܝܗܝ ܦܠܚܐ. ܩܐ ܦܐܫ ܠܢ ܐܝܩܪܐ ܓܘ ܐܘܡܬܐ ܐܚܪܢܐ ܘܡܠܬ ܐܚܪܢܐ. ܗܘܐ ܠܢ ܐܝܩܪܐ ܘܫܘܦܐ. ܐܢ ܐܢܫ̈ܐ ܚܝܐ ܝܠܗ، ܗܠܐ ܡܘܚܐ ܦܠܚܐ ܝܠܗ، ܗܠܐ ܐܝܬ ܠܗ ܡܛܠܒܐ، ܐܝܬ ܠܗ ܗܝܒܝ، ܐܝܬ ܠܗ ܕܥܬܝܕ. ܠܐ ܐܢ ܒܟܚ ܘܐܡܪܚ ܐܝܬ ܗܘܐ ܠܢ. ܦܐ ܐܢܐ ܒܥܝܢ، ܝܥܢܝ ܩܡܘ ܠܐ، ܐܝܢܐ ܐܢܝ ܠܐܘܕ ܦܪܫ ܠܗ، ܐܝܕܝ ܡܨܐ ܝܣܩ ܠܗܘ stage. ܐܢ ܝܣܩܝ ܠܗܘ stage، ܒܥܝ ܚܫܝܚܐ ܝܠܗ ܠܓܢܗ ܝܣܩܝ ܠܗܘ stage، ܐܢܝ ܚܫܝܚܐ ܝܠܗ ܡܬܠܝ ܝܢ ܛܪܝ ܠܗ ܡܠܬ ܓܘ ܕܗܝ ܚܩܠܐ. ܘܫܘܗܪܚ ܒܝܗ ܓܘ ܟܠܗ ܚܩܠܬܐ. ܒܣܝܡܐ ܪܒܐ. ܒܣܝܡܐ. ܝܥܢܝ ܝܠܗ professional. ܐܝܢܐ ܠܐ ܝܢܐ ܒܐܡܪܐ ܐܘܦ ܚܕ ܠܐ ܝܠܗ ܒܪܝܐ professional. ܐܘܦ ܚܕ ܠܐ ܝܠܗ ܒܪܝܐ ܒܓܢܗ ܘܚܪܐ ܓܘܪܐ. ܟܠܢ ܗܘܝܐ ܚܕ ܙܥܘܪܐ ܦܝܫܐ ܓܘܪܐ. ܝܥܢܝ ܓܘ ܝܠܐ ܙܥܘܪܐ، ܐܡܪܐ ܟܐ ܣܝܡܘ ܙܥܘܪܐ ܒܪ ܦܐܫ ܓܘܪܐ. ܗܐ، ܐܢܐ ܗܡ ܒܥܝ. ܐܝܢܐ ܐܚܬܢ ܗܡܙܘܡܐ ܝܘܚ ܒܛܥܘܢܝܬܐ. ܗܘܝܐ ܝܠܐ ܙܥܘܪܐ ܝܠ ܛܥܘܢܝܬܐ، ܝܠ ܛܥܘܢܝܬܐ ܗܘܐ ܙܥܘܪܐ، ܠܐ، ܒܥܝ ܥܕܢܐ. ܐܘܦ ܗܕܐ ܐܝܢܐ ܚܕ ܐܢܫܐ ܗܘܠܗ ܒܝܗܒܐ ܛܥܘܢܝܬܐ، ܐܘܐ ܦܐܫ ܡܬܚܝܫܐ ܐܠܗ، ܐܘܐ ܝܠܗ ܩܢܝܬܐ ܕܡܠܬ ܝܠܗ ܡܢܗ، ܓܗ ܚܢܚ ܡܢܗ ܐܘܐ. ܗܕܟ ܒܥܝܬ ܐܡܪܢ. ܚܝܬ، ܚܝܬ. ܐܕܝܐ ܡܝܩܪܐ ܦܪܝܕܪܝܟ ܡܘܚܙܝܐ ܠܗ ܨܘܪܬܐ ܪܒܐ ܐܢܢܩܝܬܐ ܝܠܗ ܐܘܦ ܙܐ ܕܐܗܐ ܨܘܪܬܐ ܗܡܙܡܚ. ܡܝܩܪܐ ܕܢܚܐ، ܡܨܬ ܚܕ ܬܪܝ ܚܒܪ̈ܢܐ ܦܫܩܬ ܠܗ ܐܗܐ ܨܘܪܬܐ، ܬܚܡܢܝܬܘܟ ܡܘܕܝ ܝܗܘܐ؟ ܐܢܐ ܐܘ ܦܘܠܚܢܐ ܐܝܓܗ ܕܥܒܝܪܗ ܓܘ ܡܘܨܠ ܥܒܝܪܗ ܘܛܪܕ ܠܗ، ܝܥܢܝ ܫܘܪܐ ܠܗ ܡܥܩܘܕܐ، ܝܥܢܝ ܗܠܒܬ ܩܡ ܚܒܘܪ. ܫܘܪܐ ܠܗ ܡܥܩܘܕܐ ܘܫܡܛܐ ܘܝܥܢܝ ܥܬܩܐ ܕܝܢ ܘܒܚܛܦܐ ܐܢܫ̈ܐ. ܪܫܡ ܠܝ ܐܢܐ ܒܥܝܢ ܕܥܒܕܢ ܗܘܐ ܚܕ ܦܝܠܡܐ ܙܥܘܪܐ، 1 دقيقة ܒܠܟܐ. ܪܫܝܡܐ ܐܢܐ ܒܠܟܐ ܚܕ 100 ܨܘܪ̈ܝܬܐ، ܩܕ ܥܒܕܢ ܡܐܟ ܦܝܠܡ كرتون، ܡܐܟ كرتون ܦܝܠܡܐ، 1 دقيقة. ܐܝܢܐ ܒܚܪܬܐ، ܠܐ ܡܨܝ ܠܝ ܒܥܝܢ ܡܗܝܪܝܬܐ ܡܢ ܚܕ ܐܢܫܐ ܒكمبيوتر، ܩܕ ܡܓܘܓܚ ܠܗ ܓܘܓܝ ܓܠܕܐ ܓܠܕܐ ܐܢ ܨܘܪ̈ܝܬܐ. ܕܐ ܡܘܕܝ ܩܘܡ ܘܠܡܬ. ܐܝ ܥܒܝܕܘܢ ܦܠܝܚܘܢ ܟܠܗ، ܒܣ ܒܚܪܬܐ ܡܨܝ ܠܝ ܚܕ ܓܒܐ ܠܐ ܚܙܐ ܠܝ ܡܗܝܪܬܐ ܡܢ ܚܕ ܝܠܐ ܒܥܝ ܡܗܝܪ ܗܘܐ ܠܝ ܘܠܐ ܗܘܐ ܠܗ. ܠܝܬ ܠܗ ܥܕܢܐ. ܫܒܝܩܐ ܠܝ، ܥܒܕ ܠܝ ܐܝ ܠܘܚܐ، ܐܝ ܠܘܚܐ ܓܘܪܬܐ ܝܠܗ ܒܚܫܒܬܝ. ܓܘܗ ܝܠܗ ܥܬܩܐ ܕܝܢ، ܕܐܟܝ ܝܠܗ ܒܫܡܛܐ، ܕܐܟܝ ܝܠܗ ܒܚܛܦܐ ܒܢܬܢ، ܕܐܟܝ ܝܠܗ ܡܥܩܘܕܐ ܥܘܡܪ̈ܢܢ، ܝܥܢܝ ܟܠܗ ܡܘܬܒܠܝ ܓܘ ܚܕ ܙܘܡܐ ܕܝܢ، ܡܨܝ ܠܝ ܓܘܪܒ ܠܝ ܡܡܛܝܢ ܚܝܠܝ ܡܘܕܝ ܝܠܗ ܒܪܝܐ ܠܐܟܐ ܓܘ ܕܗܝ ܡܠܬ. ܡܢ ܙܘܡܝܐ. ܒܣܝܡܐ ܪܒܐ. ܒܣܝܡܐ ܪܒܐ. ܡܝܩܪܐ ܕܢܚܐ، ܕܡܓܕ ܐܗܐ ܕܦܩܬܐ ܕܐܕܝܘܡ ܗܡܘܢܐ ܝܘܢ ܩܕ ܟܠ ܦܪ̈ܓܢܢ ܫܡܥܢ̈ܢ ܒܬ ܩܒܠܝ ܚܕ ܒܘܣܡܐ، ܒܬ ܩܒܠܝ ܚܕ ܝܘܬܪܢܐ ܡܢ ܕܐܢܝ ܚܒܪ̈ܢܐ ܕܩܕ ܐܡܝܪܐ ܠܘܟ، ܡܢ ܕܐܢܝ ܠܘܚ̈ܐ ܕܩܕ ܡܘܚܙܝܐ ܠܢ. ܕܡܓܕ ܗܘܝܬ ܪܒܐ ܒܣܝܡܐ ܩܕ ܐܕܝܘܡ ܗܘܝܐ ܠܢ ܐܗܐ ܦܪܣܬ، ܐܗܐ ܕܦܩܬܐ ܥܒܕܚ ܠܗ. ܝܘܚ ܪܚܩܐ ܡܢ ܐܘܕܠܐ، ܟܣܠܢ ܐܕܝܐ ܣܥܬ 11 ܒܠܝܠ ܝܠܗ، ܟܣܠܘܟܘܢ ܟܘܬܪܐ ܝܠܗ، ܠܘܣ ܐܢܓܠܣ ܩܕܡܬܐ ܝܠܗ، ܘܡܢ ܬܠܬܐ ܕܘܟܢ̈ܐ ܦܪ̈ܝܫܐ ܦܪ̈ܝܫܐ، ܘܪܒܐ ܟܬܘܢܝܬ̈ܐ ܗܘܝܐ ܠܢ ܗܠ ܐܗܐ ܚܘܪܙܐ ܥܒܕ ܠܢ، ܐܢܝ 3 ܣܥܬ̈ܐ ܕܝܘܚ ܬܝܒܐ، ܘܕܡܓܕ ܗܘܝܬ ܪܒܐ ܒܣܝܡܐ ܩܐ ܕܐܗܐ ܚܘܒܐ ܕܩܕ ܡܘܚܙܐ ܠܘܟ، ܒܣܝܡܐ ܪܒܐ ܡܝܩܪܐ ܦܪܝܕܪܝܟ ܕܘܡܢ، ܩܐ ܕܐܗܐ ܚܘܒܐ ܘܩܐ ܕܐܗܐ ܦܘܠܚܢܐ ܫܦܝܪܐ ܕܥܒܕܘ ܠܗ. ܐܕܝܐ ܠܐ ܝܘܢ ܒܥܝܐ ܪܒܐ ܡܪܝܚܢܐ ܥܠܘܟܘܢ، ܗܡܘܢܐ ܝܘܢ ܩܕ ܓܘ ܕܥܬܝܕ ܒܬ ܗܘܝ ܠܢ ܡܢܕܪܫ ܕܦܩܝܬ̈ܐ، ܒܬ ܗܘܝ ܠܢ ܚܘܪܙܐ ܫܦܝܪܐ، ܒܠܟܐ ܕܒܬ ܗܘܝ ܫܦܝܪܐ ܬܚܡܢܝܬ̈ܐ ܩܕ ܡܝܬܚ ܠܗܘܢ ܠܐܝܬܘܬܐ. ܐܕܝܐ، ܓܘ ܚܘܬܡܐ ܕܐܗܐ ܚܘܪܙܐ ܕܐܕܝܘܡ، ܡܘ ܐܝܬ ܓܘ ܠܒܘܟ، ܗܝ ܐܓܪܬܐ ܩܕ ܒܥܝܬ ܫܕܪܬ ܠܗ ܩܐ ܟܠ ܒܢܝ̈ ܐܘܡܬܘܟ، ܩܐ ܟܠ ܫܡܥܢ̈ܢ ܘܚܙܝܢ̈ܢ؟ ܡܘ ܐܝܬ ܓܘ ܠܒܘܟ ܬܢܝܬ ܩܐ ܐܘܡܬܐ ܐܬܘܪܝܬܐ؟ ܦܩܘܕ. ܗܠܒܬ ܐܢܐ ܒܥܝܢ ܣܠܡܬܘܬܐ ܘܡܢܬܝܬܐ ܩܐ ܟܠ ܒܢܝ̈ ܡܠܬܢ، ܐܘܐ ܩܕܡܝܐ، ܚܕ ܡܢܕܝ ܩܕܡܝܐ. ܒܣ ܒܥܝܢ ܕܪܫܢ ܗܘܐ ܚܕ ܕܘܪܫܐ، ܒܥܝܢ ܝܡܪܚ ܗܘܐ ܠܗ ܒܘܬ ܩܝܡܝܬ̈ܐ ܕܣܗܕ̈ܐ ܕܝܠܗ ܒܫܡܐ ܕܣܗܕ̈ܐ ܗܘܝܐ، إنه ܛܠܒܐ ܡܢܝܗܝ، ܝܥܢܝ ܐܚܬܢ ܚܕ ܡܠܬ ܚܫܘܚ ܠܗ ܓܢܢ ܡܘܪܕܢ ܠܗ، ܠܐ ܝܘܚ ܥܒܕܐ ܚܕ ܡܢܕܝ ܨܦܝܝ، ܟܠ ܐܬܪܐ ܕܝܬܘܢ ܗܘܝܬܘܢ ܩܝܡܝܬ̈ܐ، ܡܝܬܘܢ ܐܢܫ̈ܐ، ܐܘܐ ܫܘܠܝܗܝ، ܐܢ ܒܣܡܐ ܠܘܟܘܢ، ܐܢܫ̈ܐ ܝܕܥܝ ܒتاريخ، ܐܢܫ̈ܐ ܝܕܥܝ ܒܐܘܡܢܘܬܐ، ܚܕ ܐܝܣܪܬܐ، ܝܥܢܝ ܦܝܫܬܐ ܝܕܥܐ ܒܪܒܐ ܫܘܠܢ̈ܐ، ܓܒܝܐ ܡܘܕܝ ܒܥܝܐ. ܘܝܥܒܕܐ ܡܐܟ مسابقة ܝܢ ܪܚܬܝ ܚܕ ܡܢܝܢܐ ܡܢ ܐܘܡܢ̈ܐ ܐܢ ܕܝܠܗ ܡܢ ܠܝܬܢ ܘܕܪ ܡܘܕܝ ܡܨܝ ܝܥܒܕܝ. ܠܐ إنه ܚܕ ܐܬܐ ܠܗ ܠܒܠܗ ܡܐܟ ܕܝܠܗ ܪܝܐ ܐܡܪܚ ܠܗ ܒܫܘܩܬܐ، ܐܟܐ ܓܘ ܫܝܟܓܘ، ܚܕ ܝܠܐ ܝܥܒܕ، ܥܒܝܕܐ ܝܠܗ ܡܪܘ ܠܣܗܕ̈ܐ، ܝܩܒܠ ܚܕ ܓܗܐ ܬܐܬܝ ܘܚܕ ܓܗܐ ܛܪܕ ܠܗܘܢ. ܘܚܕ ܓܗܐ ܫܩܠ ܠܗ ܫܡܛ ܠܗ ܟܐܦܗ ܘܠܒܠ ܠܗ ܠܚܕ ܓܗܐ ܒܘ ܡܝܬܐ ܚܕ ܡܢܕܝ ܐܚܪܢܐ. ܘܚܕ ܓܗܐ ܟܬܒ ܗܘ ܒܥܐ ܘܝܐܡܪ ܒܥܪܒܝܐ ܝܐܡܪܝ بفلوسي. ܒܙܘܙ̈ܐ ܕܝܗ ܝܠܗ ܡܘܪܝ ܬܥܒܕ. ܚܕ ܡܠܬ ܡܐܐ ܐܠܦ̈ܐ ܓܢܬ̈ܐ ܝܠܗ ܡܕܐ ܝܐܡܪܝ ܙܘܕܐ ܠܐܟܐ ܓܘ ܫܝܟܓܘ. ܡܢܚܦܢܬܐ ܝܠܗ ܬܘܕܝ ܒܫܡܐ ܕܣܗܕ̈ܐ، ܚܕ ܡܢܕܝ ܒܘܠܨܘ، ܝܥܢܝ ܒܪܝܙܐ. ܗܐ. ܒܘܬ ܗܕܐ ܒܛܠܒܐ ܝܘܚ ܡܪܝܙܬܐ، ܝܥܢܝ ܗܡܙܡܢ ܒܣܝܡܬܐ ܝܠܗ، ܚܕ ܡܢܕܝ ܦܘܠܚܢܐ ܨܦܝܝ ܝܠܗ، ܝܥܢܝ ܐܢܝܐ ܨܦܝܝ ܝܠܗ ܕܣܗܕ̈ܐ، ܩܡܘ ܠܐ؟ ܐܝܢܐ ܡܪܝܙܘ ܠܗ ܩܕ ܡܛܐ ܐܓܪܬܐ ܩܐ ܡܠܬܢ، ܙܠܘܡܝܢ ܩܐ ܡܠܬܢ ܘܩܐ ܢܘܟܪ̈ܝܐ. ܐܕ ܡܡܛܐ ܠܗ ܝܠܗ ܚܕ ܐܘܡܢܐ ܡܗܝܪܐ، ܝܠܝܦܐ، ܚܕܟܡܐ ܐܢܫ̈ܐ ܝܕܥܝ ܬܫܥܝܬܐ، ܠܐ ܟܠ ܕܝܠܗ ܬܐ ܠܗ ܠܒܠܗ ܡܫܬܐܠܢ̈ܐ ܠܐ، ܥܒܘܕ ܠܝ ܚܕ ܡܢܕܝ ܠܐܟܐ. ܟܘܡ ܕܗܘܐ ܠܒܠܘܟ. ܘܐܢ ܙܘܙ̈ܐ ܒܨܪܦܝܬܘܢ ܠܗܒܣ. ܩܢܚ ܡܢ ܕܐܝܐ، ܝܥܢܝ ܓܪ̈ܡܐ ܕܣܗܕ̈ܢ ܠܐ ܗܘܝ ܪܗܬ ܐܢ ܗܕܟܐ ܛܘܠܝܬ̈ܐ، ܗܕܟܐ ܒܘܠܨܘ ܕܝܘܚ ܥܒܕܐ، ܗܕܟܐ ܒܪܝܙܘܬܐ. ܓܪܓ ܐܢ ܡܢܕܝܢ̈ܐ ܕܥܒܕܝ ܠܗ ܐܢܫ̈ܐ ܐܘܠ ܫܘܠܝܗܝ ܒܘܬ ܝܘܠܦܢܐ ܘܒܘܬ ܐܘܡܢܘܬܐ، ܚܒܝܫܐ ܡܘܚܕܠܐ ܬܘܕܝ ܚܕ ܦܘܠܚܢܐ ܨܦܝܝ ܡܩܪܒܝ ܩܕ ܗܘܐ ܪܡܙܐ ܘܛܘܦܣܐ ܩܐ ܟܠܢ. ܒܣ ܐܢܐ ܬܡܪܢܐ. ܚܝܠ ܕܐܟܝ ܐܡܪܝ ܨܦܝܝ ܝܠܗ، ܝܥܢܝ ܐܢܝܬ، ܐܢ ܣܗܕ̈ܐ ܡܝܬܘ ܒܨܘ، ܒܣ ܦܘܠܚܢܐ ܠܐܪܥܐ ܠܐ، ܡܪܚܦܢܐ ܝܠܗ. ܕܘܩ ܐܬ ܓܘ ܐܘܣܬܪܠܝܐ، ܟܠܗ ܡܪܚܦܢܐ، ܐܢܝ ܛܘܠܝܬ̈ܐ ܕܝܠܗ ܙܥܘܪ̈ܐ ܝܠܗ. ܠܐ ܝܠܗ ܡܚܙܘܝܐ إنه ܐܢܝ ܙܠܘܡܝ ܕܡܠܬܢ ܓܘܝܗܝ. ܘܠܐ ܗܝܒܝ ܕܡܠܬܢ ܓܘ ܕܐܢܝ ܦܘܠܚܢ̈ܐ، ܟܘ ܡܢܕܝ. ܐܢ ܒܣܡܐ ܠܘܟܘܢ، ܡܣܘ ܒܢܐ ܚܕܟܐ ܠܐ ܩܨܬ، ܣܗܕ̈ܢ ܡܝܩܪܘ ܠܢ ܐܝܟ ܐܢܫ̈ܐ. ܕܐܟܝ ܐܡܪܝ ܚܕ ܓܗܐ ܬܢܐ، ܬܠܬܐ ܓܗ̈ܐ ܬܢܐ، ܡܝܬܘ ܐܢܫ̈ܐ ܝܕܥܝ ܒتاريخ، ܚܕܟܐ ܡܟܦܘ ܓܢܘܟܘܢ، ܠܐ ܚܫܒܘ ܓܢܘܟܘܢ ܝܠܝܦ̈ܐ. ܐܝܬ ܐܢܫ̈ܐ ܥܠܘ ܡܢܘܟܘܢ ܝܠܝܦ̈ܐ ܘܝܕܥܝ ܫܝܬܐ ܨܦܝܝ، ܡܝܬܘ ܐܢܝ. ܝܥܢܝ ܝܐܡܪܝ ܠܘܟܘܢ ܡܘܕܝ ܬܘܕܝܬܘܢ. ܘܡܝܬܘ ܐܘܡܢ̈ܐ ܚܝܠܢ̈ܐ ܦܠܛܝ ܪܫܐ ܡܢ ܗܡܙܡܢ̈ܐ، ܡܢ ܚܘܠܡܢ̈ܐ ܕܝܘܟܘܢ ܡܘܕܝ ܒܥܝܬܘܢ. ܐܢ ܒܣܡܐ ܠܘܟܘܢ. ܐܝܐ ܒܥܝܢ ܕܐܡܪܢ. ܝܥܢܝ ܚܫܝܚܐ ܝܠܗ، ܡܠܬܢ ܚܫܝܚܬܐ ܝܠܗ، ܐܘ ܣܗܕ̈ܢ ܚܫܝܚܐ ܝܠܗ، ܝܗܒܚ ܐܝܩܪܐ ܩܐܠܝܗܝ، ܕܐܟܝ ܕܝܠܗ ܐܢܝ ܗܝܒܝ ܪ̈ܘܚܝܗܝ ܝܢ ܕܡܝܗܝ ܒܘܬ ܚܛܪ ܕܗܝ ܡܠܬ. ܒܣܝܡܐ ܪܒܐ. ܘܫܟܪܢ ܩܐܠܟܝ ܓܘܢܐ ܘܩܐ ܐܚܘܢܢ ܦܪܕܪܝܟ ܘܩܐ ܟܠܗ ܫܡܥܢ̈ܢ ܘܦܪ̈ܓܢܐ ܠܚܘܪܙܐ ܗܓܝܢܐ ܐܬܘܪܝܐ. ܚܝܠܐ ܕܐܠܗܐ ܠܐ ܗܘܚ ܡܣܩܕܢ̈ܐ ܠܫܫܬܐ ܕܝܘܟܘܢ ܒܐܢܝ دقيقة ܝܢ ܣܥܬ ܒܙܘܕܐ ܦܪܫܬܐ. ܐܠܗܐ ܡܢܬܐ ܡܢܘܟܘܢ. ܒܣܝܡܐ ܪܒܐ، ܒܣܝܡܐ ܪܒܐ. ܐܝܬܠܢ ܐܝܩܪܐ ܘܫܘܗܪܐ ܒܝܘܟܘܢ ܘܒܟܠ ܐܘܡܢ̈ܐ ܕܐܘܡܬܢ، ܩܕ ܥܒܕܐ ܝܢܐ ܫܘܠܢ̈ܐ ܫܦܝܪ̈ܐ ܘܗܡܘܢܐ ܝܘܢ ܒܬ ܥܒܕܝ، ܘܗܡܘܢܐ ܝܘܢ ܐܓܪܬܘܟܘܢ ܒܬ ܡܛܝܐ ܥܠ ܢܬܐ ܕܟܠ، ܘܒܬ ܗܘܝ ܠܘܟܘܢ ܒܘܫ ܫܦܝܪ̈ܐ ܫܘܠܢ̈ܐ ܘܚܝܐ ܐܘܡܬܐ ܐܬܘܪܝܬܐ. ܒܣܝܡܐ ܪܒܐ. ܐܕܝܐ ܒܣܝܡܐ. ܐܕܝܐ، ܦܪ̈ܓܢܢ ܡܘܚܒ̈ܐ، ܠܐ ܡܪܝܚܚ ܠܗ ܥܠܘܟܘܢ، ܗܘܝܬܘܢ ܪܒܐ ܒܣܝܡ̈ܐ ܩܕ ܥܡܢ ܝܬܘܢ، ܗܘܝܬܘܢ ܒܣܝܡ̈ܐ ܩܕ ܒܚܙܝܐ ܝܬܘܢ، ܒܟܬܒܐ ܝܬܘܢ ܐܓܪ̈ܝܬܐ ܩܬܢ، share ܥܒܕܐ ܝܬܘܢ ܚܘܪܙܐ ܕܝܢ، ܘܪܒܐ ܚܒܪ̈ܢܐ ܫܦܝܪ̈ܐ ܒܟܬܒܐ ܝܬܘܢ، ܒܠܟܐ ܕܠܐ ܝܘܚ ܡܡܛܘܝܐ ܩܐ ܟܠܘܟܘܢ ܓܘܒܚ، ܐܝܢܐ ܗܡܘܢܐ ܝܘܢ ܒܬ ܦܚܠܝܬܘܢ ܠܢ، ܡܢ ܣܒܒ ܚܕ ܡܢܕܝ ܠܐ ܝܘܚ ܒܚܙܝܐ، ܚܕ ܡܢܕܝ ܠܐ ܝܘܚ ܡܡܛܘܝܐ، ܐܝܢܐ ܐܚܢܢ ܥܡܘܟܘܢ ܝܘܚ، ܘܒܟܠ ܠܒܢ، ܟܘܡܐ ܕܥܒܕܐ ܝܘܚ ܒܠܒܐ ܚܕܝܐ، ܐܚܟܝ ܒܛܠܒܐ ܝܘܚ ܡܢ ܟܠܘܟܘܢ ܥܒܕܝܬܘܢ ܫܘܠܢ̈ܐ ܫܦܝܪ̈ܐ ܩܐ ܐܘܡܬܐ، ܗܘܝܬܘܢ ܟܠܘܟܘܢ ܚܘܝܕܐ ܡܘܕܠܐ، ܚܡܚ ܠܗ ܠܫܢܢ، ܚܡܚ ܠܗ ܐܝܬܘܬܢ، ܚܡܚ ܠܗ ܐܘܡܬܢ، ܐܝܕܐ ܒܐܝܕܐ، ܘܠܐ ܬܠܩܚ ܘܠܐ ܦܫܪܚ. ܒܣܝܡܐ ܪܒܐ، ܐܕܝܐ ܫܒܩܢܘܟܘܢ ܒܫܝܢܐ، ܗܠ ܚܕܐ ܓܗܐ ܐܚܪܬܐ ܡܢܕܪܫ ܒܬ ܬܦܩܚ ܥܡܘܟܘܢ.